ሃሌሉያ ኢየሱስ ክርስቶስ ጎይታዩ ፕሮግራምና بسم أبن والدن منفس قدوسن حدا أملاك جمبرينا እግዚአብሔር ይባረክ ሃሌሉያ ሃሌሉያ እግዚአብሔር ነመስግነክ ሃሉና ጎይታ ተባረክ መንፈስ ቅዱስ ልዕልዕል ብለክ ሃሉና እግዚአብሔር ተመስገን ስለዛረፍት ዚያ ኢየሱስ ተመስገን ነመስግነክ ሃልና ጎይታ ዘማዓልት ዚያ ስለዛሃብካና ጎይታ ተመስገን ነመስግነክ ሃሉና እግዚአብሔር አይ በኃይልና ናይ በኸለትና በመንፈስ ካዩ እግዚአብሔር ሃሌሉያ نحن نبلو هاليلويا نمكحلو كافسجا እግዚአብሔር ካብ ርእስና ዝኾነ ነገር የለን ምሕረት ካበዚሕልና እዩ ሃሌሉያ እንደገና ዶክ ንብል እግዚአብሔር ዝዕድል ስለዛካና ኣብ ቅድሜኻ እግዚአብሔር ደው ኢልና እግዚአብሔር ክንዓጥን እግዚአብሔር ወይ እዛ መዓልት እዚ ኣዛ ግዜ እዚ ኣን ስለዛሃብካና አዚና ነመስግነክ ሃሎና እግዚአብሔር ተመስገን ኣብ ጸጽባሕ ንስኻ ሓድሽኻ نعخذ مسل هاليلويا ولا حد يلن እግዚአብሔር ወይ እንተ ተዘርበ እንተ ተነግረ እግዚአብሔር نعخذ مسل هاليلويا እንተ ዝድለ እግዚአብሔር هاليلويا هاليلويا كله እንተ ዝበጽሕ እግዚአብሔር هاليلويا نعخذ مسل يلن ጎይታ ተመስገን ጎይታ ነመስግነክ ሃሎና ተመስገን هاليلويا ታግዚአብሔር ዝገበራ መዓልቲ እዚኣ بأدما نتحقوس باهوني بلنا كم تباله እግዚአብሔር بأخا باه يبلنا እግዚአብሔር بأخا نحقوس እግዚአብሔር بأخا እግዚአብሔር هاليلويا فوين بالእግዚአብሔር نسخا مسانا مهلاو كا እግዚአብሔር هاليلويا كله ينعنا እግዚአብሔር هاليلويا نسخا مسانا خمهلاو كا زتلعل እግዚአብሔር وي سلام علونا نسخا مسانا خمهلاو كا زتلعل እግዚአብሔር هاليلويا عرفتي ألونا حقوس هالنا እግዚአብሔር أبغتك هاليلويا نبي حقوس صقاب الله أبي ما نكدم هاليلويا متصنا عرفتي هاليلويا كم زبالة باريخ እግዚአብሔር نسخا مهلاوك እግዚአብሔር أملاكين عنا عبنا قريب هاليلويا يسوع تمسكن እግዚአብሔር هاليلويا أنت زيت تقب زيت منو እግዚአብሔር نسخا طرحيها እግዚአብሔር كله كحلف زي تحلف كله خلوت كله قصملو زي تصملو سغا حج እግዚአብሔር أبيمان أبوخا زلخا سلينا دما زي تدق زي تتخس أملاخي سلينا دما تمالد دلخا يسوس ود أملاخنا مسكنك هالونا هاليلويا هيوتنا تطعم بأخي እግዚአብሔር هيوتنا እግዚአብሔር هاليلويا ما أذاق هلو እግዚአብሔር سلام كله እግዚአብሔር نسخا مهلاو كاطريو እግዚአብሔር ናይ ዘዓለም ኩሉ እግዚአብሔር አምላኬ ካብ ጥንት ጀሚሩ ክሳብ ሕጂ እግዚአብሔር ይደጋገም እግዚአብሔር ክፉ ይደጋገም ጽቡኡን ይደጋገም እግዚአብሔር ናትካ ግን እግዚአብሔር ኣብ ጸጽባ ሓድሽ እግዚአብሔር እቲ ዘለኹ ዝበልካ ሎሙን ኣለኻ ሃሌሉያ ኢየሱስ ተመስገን ኦ ኢየሱስ ተመስገን ጎይታ ነመስግነክ ሃሎና ተመስገን ጎይታ ነባረኸክ ኣለና ልዕልበል እግዚአብሔር هاليلويا كواخي እግዚአብሔር هاليلويا سلامنا أملاخي منش حقوسنا نسخايخا منش عرفتنا نسخايخا እግዚአብሔር أملاخي اتزهاب كاننا سلام እግዚአብሔር كم تعلم سبنا سلام أيكونن እግዚአብሔር مست سلامنا እግዚአብሔር كوشت إيز منشون كوشت እግዚአብሔር أملاخي ندقز وصل كاب دق نريو كاب كبابينا نريو كابز بعلم زخون زلو نجر أيكونن እግዚአብሔር ناتكا نجر እግዚአብሔር أملاخي هاليلويا أب صبو እግዚአብሔር عرفت زهف أما كرا عرفت زهف እግዚአብሔር أملاخي نوشتنا ملو زغبرو زبل እግዚአብሔር أملاخي ناتكا نجري هاليلويا قدم خلو لبيزنا فقو أبكرخا كوفيلو دمتخا خسمعو قدم خلو لبيزنا فقو أبكرخا كوفيلو دمتخا خسمعو
مساخا مخان زحكوتا كالي غيركبن كالي بوتا كم مساخا مخان زحكوتا كالي غيركبن كالي بوتا كم مساخا معال زحكوتا كالي غيركبن كالي بوتا نفسي تحقوسي سلام زسمعا نفسي تعرفي حقوس زسمعا نفسي تحدثي حيلي زسمعا مساخاك تكون كلها مساخاك تكون كلها هاليلويا مساخاك توعل كلها مساخاك تحدر كلها هابيت زناتك كندي يدعم كندي كدعم كندي كدعم فتم زي منه هاليلويا እግዚአብሔር ናት ከነገር አይምንኖንም እግዚአብሔር ናት ከነገር እግዚአብሔር ጥምዩ እግዚአብሔር ሃሌሉያ ሃሌሉያ ኢየሱስ ተመስገን ሃሌሉያ ነገራት ኩሉ አብዛ ዓለም ዘሎ ክንደይ ከሳልችዋ ክንደይ ከመኖ ክደጋገም ከሎ ነገራት ኩሉ አብዛ ምድር ዘሎ ክንደይ ከሳልችዋ ክንደይ ከመኖ ክደጋገም ከሎ ነገራት ኩሉ አብዛ ዓለም ዘሎ ክንደይ ከሳልችዋ ክንደይ ከመኖ ክደጋገም ከሎ አቤት ዝናትካ እና ወዓለ እና ሓደረ ክኸይድ ከሎ ሃሌሉያ ፍጹም ዘይምኖ አቤት ዝናትካ እና ወዓለ እና ሓደረ ክኸይድ ከሎ ፍጹም ዘይምኖ وعالمك نحدر فتو وعالمك نحدر فتو كم سخام وانزح قصا كال غير كبير كال بوتا هاليلويا كم سخام وعالزح قصا كال غير كبير كال بوتا نفسي تحبوسي سلام زسمعا نفسي تعرفي حقوس زسمعا نفسي تحدثي حيلي زسمعا مساخاك تكون كلها مساخاك تكون كلها هاليلويا مساخاك توعل كلها مساخاك تحدر كلها نقرات كله أبزع عالم تلو كندي كسانشوا كندي كمنو كدقاقم كله نقرات كله أبزع عالم تلو كندي كسانشوا كندي كمنو كدقاقم كله أبي زناتك انت وعلي ان حدا يكخيد كله ፍጹም ዘይምኖ አቤት ዝናት ጋዘይ እና ወዓለ እና ሓደረ ክኸይድ ከሎ ፍጹም ዘይምኖ
وعالمك نحدر فتو وعالمك نحدر فتو هاليلويا እግዚአብሔር نوعل هاليلويا زفتو نوعل እግዚአብሔር زمقر እግዚአብሔር ህላውነትካይ ከማንም ንላዕሊ እግዚአብሔር አምላኬ ሃሌሉያ ዘንብረና ናትካ ህላውነት ዩ ሃሌሉያ ኢየሱስ ተመስገን ሃሌሉያ ተመስገን ተመስገን مسخ معال مسخ محدار مسخ معال كوين اللون أبراي واني كايو كل انتناي مسخ معال مسخ منبار كوين اللون واني كايو كل انتناي واني كايو كل انتناي واني كايو كل انتناي مالك كايو كل انتناي مالك كايو كل انتناي نزت عمك زب زب الفقر يالوكا نزت عمك زب الفقر يالوكا زب الفقر يالوكا عبيد فتوين نزت عمك زب الفقر يالوكا عبيد فتوين نزت عمك عبيد فتوين يالوكا نزت عمك زب الفقر يالوكا نزت عمك زب الفقر يالوكا زب الفقر يالوكا زب الفقر يالوكا عبيد فتوين نزت عمك بالفركا هللويا ناتكا نجر እግዚአብሔር زب فقر خاي እግዚአብሔር هللويا ويتانا مسجنك كالونا እግዚአብሔር هللويا أبز مهلاونا እግዚአብሔር ناتكا فقريو أبز مركبنا እግዚአብሔር ناتكا فقريو እግዚአብሔር هللويا هللويا نايز علم نجر كله يوزسلشو ناتكا جن እግዚአብሔር هللويا زل علماوي زخون السلام زل علماوي زخون عرفتي زل علماوي زخون حقوسيو هللويا ما نمكوز دو زيك هللويا هللويا يسوع تمسكن هللويا نباركك لنا ويتا تبارك يسوع تمسكن هللويا تمسكن أبزع عالم سلام كندي كسانشوا كندي كمنو كدقاقم كلو نجرات كله أبزع مدر زلو كندي كسانشوا كندي كمنو كدقاقم كلو عبيد زناتكا إنا وعلى إنا حدرها كخيد كله فتسم زي منه فتسم زي منه نوع عالمك نحدر فتو نوع عالمك نحدر فتو እግዚአብሔር ከምሳኻ መኻንጌሩን ነፍስና ዝሕጉሳ ወላ ሓደ የለን እግዚአብሔር አምላኬ ነገራት ብዘይገድስ ይምላ አይምላ ሓጎስ ግን እግዚአብሔር አምላኬ ካባኻ እዩ ዝርከብ ሃሌሉያ ሙሉእ ሓጎስ እግዚአብሔር ሙሉእ ሰላም ሙሉእ ዕረፍቲ እግዚአብሔር ካባኻ እዩ ዝርከብ እግዚአብሔር ነመስግነካ ለና ተመስገን ሃሌሉያ እግዚአብሔር ይባረክ አሜን እግዚአብሔር ይመስገን ናብ አምልኾና ክንአቱና እግዚአብሔር ይመስገን አምላክና አዚና ሃሌሉያ ከነመስግኖይና መሊስና እግዚአብሔር ይባረክ ሃሌሉያ ሃሌሉያ ትምስጋና ዝፈልጥ ህዝብስ ብፁዩ ተባሂሉ ተጻሒፍሉ እግዚአብሔር ይባረክ
نأملاخنا خنا مسجنوينا እግዚአብሔር مسجن محرته እንዳ ዘከርና ፍቅሩ እንዳ ዘከርና እግዚአብሔር مسجن استجبرلنا ነገር እንዳ ዘከርና እግዚአብሔር مسجن نأملاخنا مليسنا نملخون كنبارخون كنودسونينا እግዚአብሔር ይባረክ ሃሌሉያ ኢየሱስ ክርስቶስ ጎይታዩ አሜን እግዚአብሔር مسجن ሃሌሉያ ወይታና መስግነ ካሎና ተመስገን እግዚአብሔር ተመስገን بمحرتك الناس دنكو بمحرتك الناس كرمكو أما غدسك لو مويني عاتو بمحرتك الناس كرمكو بمحرتك الناس دنكو بمحرتك الناس كرمكو أما غدسك لوم ويني عاتو بمحرتك الناس كرمكو بمحرتك الناس دنكو بمحرتك الناس كرمكو أما غدسك حج ويني عاتو تزمروا زي ودام حرتك تناجروا زي ودام حرتك تترغوا زي ودام حرتك تزنتيو زي ودام حرتك صوتي يسوالك على مسكنا يتوم مقدسك تزمروا زي ودام حرتك تقوتيرو زي ودام حرتك تترغوا زي ودام حرتك تزنتيو زي ودام حرتك እግዚአብሔር نخورا دواي لكي تتعسي እግዚአብሔር محارن ጸጋውን بعال እግዚአብሔር نخورا دواي لكي تتعسي እግዚአብሔር محارن ጸጋውን بعال عبتاي دغنا እግዚአብሔር نخورا دواي لكي تتعسي እግዚአብሔር محارن ጸጋውን بعال عمسامي كل ጊዜ ትርሕርሕ
كله جزيت رحرح متى كله كفرهاكا يغريتا هلو مسخا هاليلويا كله جزيت رحرح كله جزيت رحرح متى كله كفرهاكا يغريتا هلو مسخا سي هاليلويا كله جزيت كله جزيت رحرح متى كله كفرهاكاس يغريتا هلو مسخا كل جزي خاطر حريح كله جزيت رحرح كله جزيت رحرح متى كله كفرهاكا يغريتا هلو مسخا هات نفسي بارقيو نيجزيابيهير بارقيو بارقيو سفوزن حمامتي سحادقي عبسخي عات نفسي بارقيو بارقيو نيجزيابيهير بارقيو بارقيو زدرزن عتي تتنقلان سنتي عات نفسي بارقيو بارقيو نيجزيابيهير بارقيو بارقيو زفوزن حمامتي زي حادقي عبسقي عات نفسي بارقيو نيجزيابيهير بارقيو بارقيو زدرزن نبعتي تتنقلان سنتي عات نفسي بارقيو بارقيو نيجزيابيهير بارقيو زفوزن حمامتي زي حادقي عبسقي عات نفسي بارقيو بارقيو نيجزيابيهير بارقيو بارقيو زفوزن حمامتي حادقي عبسقي عات نفسي بارقيو بارقيو زدرسن حمامتي تتنقلان سنتي عات نفسي بارقيو نيجزيابيهير بارقيو زفوزن حمامتي حادقي عبسقي عات نفسي بارقيو نيجزيابيهير بارقيو زدرزن نبعتي تتنقلان سنتي عات نفسي بارقيو نيجزيابيهير بارقيو زفوزن حمامتي حادقي عبسقي عات نفسي بارقيو نيجزيابيهير بارقيو زفوزن حمامتي زي حادقي عبسقي عات نفسي بارقيو نيجزيابيهير بارقيو زفوزن حمامتي حادقي عبسقي عات نفسي بارقيو نيجزيابيهير بارقيو زدرزن نبعتي تتنقلان سنتي كله جزيت رحرح كله جزيت رحرح متى كله كفرهاكا يغريتا لو مسخاسي كله جزيت رحرح كله جزيت رحرح متى كله كفرهاكا يغريتا لو مسخاس عات نفسي بارقيو نيجزيابيهير بارقيو زفوزن حمامتي هاليلويا
زحدك عبس نفسي بارقيون እግዚአብሔር بارقيون زدرزن نبعتكي تتنققلنا نسنتكي هاليلويا يسوع ኢየሱስ ባረከ ለና መንፈስ ቅዱስ ሃሌሉያ አምላክና ንባርኮ ኳተይ ሃሌሉያ ሃሌሉያ ንብዓትና ዝደረዘ ሃሌሉያ ንሓጢያትና ዘቕረበ ብምሕረቱ ዘፍቀረና እግዚአብሔር ሃሌሉያ እንደ እግዚአብሔር ያለ እንደ አምላኬ ያለ እገረማለሁ በምድር ስለሌለ እንደ አምላኬ ያለ እንደ እግዚአብሔር ያለ እገረማለሁ በምድር ስለሌለ እንደ አምላኬ ያለ እንደ እግዚአብሔር ያለ እደነቃለሁ በምድር ስለሌለ እግዚአብሔር ያለ እንደ አምላኬ ያለ እገረማለሁ በምድር ስለሌለ እንደ አምላኬ ያለ እንደ እግዚአብሔር ያለ እደነቃለሁ በምድር ስለሌለ እግዚአብሔር ያለው እንደ አምላኬ ያለ እገረማለሁ በምድር ስለሌለ እንደ አምላኬ ያለው እንደ እግዚአብሔር ያለ እገረማለሁ በምድር ስለሌለ ቸርነቱ ፍቅሩ ርኅራኄው ምሕረቱ ባወራው አያልቅም ቸርነቱ ፍቅሩ ርኅራኄው ምሕረቱ እግዚአብሔር
እግዚአብሔር እግዚአብሔር አምላኬ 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 ንጉሰይ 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 ኤልሻዳይ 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 አዶናይ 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 መሐሪ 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 ጸጋዊ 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 ሃሌሉያ ኦ ሃሌሉያ ኢየሱስ ክብርን ሃቦን እግዚአብሔር ክብሪን እግዚአብሔር ክብሪን ትልዑል ሃሌሉያ ሃሌሉያ ይግቦዩ እግዚአብሔር ይመስገን ሃሌሉያ ክብሪ ክብሪ ክብርን ዓኻን ኢየሱስ ክብርን ዓኻን ወዲ አምላኽ ሃሌሉያ ክብርን እግዚአብሔር ሃሌሉያ ሃሌሉያ ክብሪ ዝግብአካ ክብሪ ዝግብአካ ኩሉ ትኽእል ንስኻ ኢኻ ኩሉ ትኽእል ንስኻ ኢኻ ኩሉ ትኽእል ንስኻ ኢኻ ኩሉ ትኽእል ንስኻ ኢኻ ክብሪ ዝግብአካ ክብሪ ዝግብአካ ሁሉ ትኽእል ንስኻ ኢኻ ሁሉ ትኽእል ኤልሻዳይ ኢኻ ኩሉ ትኽእል ንስኻ ኢኻ ኩሉ ትኽእል ንስኻ ኢኻ ክብርን ሃቦን እግዚአብሔር ክብሪ ዝግብአካ ክብሪ ዝግብአካ ሁሉ ትኽእል ንስኻ ኢኻ ክብሪ ክብሪ ኩሉ ትኽእል ንስኻ ኢኻ ክብርን ዓኻ ኤልሻዳይ አምላኽ ንስኻ ኢኻ ክትምጎስ ትግብአካ ንስኻ ኢኻ ክብሪ ዝግብአካ ክብሪ ዝግብአካ ኩሉ ትኽእል ንስኻ ኢኻ ሃሌሉያ ኩሉ ትኽእል ንስኻ ኢኻ ኤልሻዳይ አምላኽ ንስኻ ኢኻ ኤልሻዳይ አምላኽ ንስኻ ኢኻ ሃሌሉያ ክብሪ ዝግብአካ ክብሪ ዝግብአካ ኩሉ ትኽእል ንስኻ ኢኻ ክብር መንፈስ ቅዱስ ኩሉ ትኽእል ንስኻ ኢኻ ኤልሻዳይ አምላኽ ኤልሻዳይ አምላኽ ንስኻ ኢኻ ኤልሻዳይ አምላኽ ንስኻ ኢኻ ክብሪ
مسجن كله تخيل كله تقبل እግዚአብሔር هاليلويا هاليلويا كله تمرمر نكله تمرمر نسخاجن بحد كوي تمرمرن هاليلويا ويتانا مسجنك هلنا كبري وسد እግዚአብሔር هاليلويا هاليلويا ويتانا مسجنك هلنا هاليلويا هاليلويا እግዚአብሔር ይመስገን አሜን እግዚአብሔር كل خبري كل أملخو نعوي كنو እግዚአብሔር ይባረክ ሃሌሉያ ቀጽልና ድማ እግዚአብሔር ከነምሎ ኮይና መሊስና እግዚአብሔር ይባረክ ሃሌሉያ እግዚአብሔር ይመስገን ሃሌሉያ ሐያሊ ኻን እንዳበልና እግዚአብሔር ይመስገን ሃሌሉያ መርሐሞትን ሲኦልን ሃሌሉያ አብኢዱ ዝሐዘ እግዚአብሔር ይመስገን ሃሌሉያ ሃሌሉያ እግዚአብሔር ይመስገን ሃሌሉያ ተዘለኹ ዘለኹ ዝበለ ሃሌሉያ አነ ተቀዳማይ እትደሐራይ እትህያዌን ሞ ሃሌሉያ አይትፍራህ ሞይተ ነበርኩ ሃሌሉያ እግዚአብሔር ይመስገን ሕጅግና ንዘል ዓለም ህያዌ መርሖ ሞትን ሲኦልን ድማ ሃሌሉያ አብኢደ ያለው ዝበለ እግዚአብሔር ይመስገን ኩሉ ምስኡሎ እግዚአብሔር ይባረክ ሃሌሉያ ሃሌሉያ ምስኡ ድማ ህያዋን ኮይና ኢና ንሕና እግዚአብሔር ይባረክ ንሐያል አምላኽ ንዝሰምዕ ንዝዛረብ ንዝርኢ ንዝበጽሕ እግዚአብሔር ይባረክ ንዑኢና ነምልኽ ሃሌሉያ ንዝኾነ ስኢልና ይነምልኽኒና እግዚአብሔር ይባረክ ንዘይ ሰምዕ ንዘይ ምልስ አይነምልኽኒና እግዚአብሔር ይመስገን አምላኽና ይርኢ ይሰምዕ እግዚአብሔር ተዓይን ዝገበረ ይርኢ እግዚአብሔር ይመስገን እትእዝን ዝገበረ ይሰምዕ እግዚአብሔር ይባረክ ሃሌሉያ ሃሌሉያ መርሐሞትን ሲኦልን አብኢዱ ዝሐዘ እግዚአብሔር ይመስገን ሞት ዝሐዞ እግዚአብሔር ይባረክ ሃሌሉያ ሲኦል ዝሐዞ እግዚአብሔር መቃብር ዝሐዞ ንኩሉ ፈንቂሉ ዝተሰ እግዚአብሔር አብየማና አቦ ድማ ተቀሚጡ ዘሎ ስሌና እግዚአብሔር ዝማልድ እግዚአብሔር ይባረክ ንሱ ህያዊ ንዘል ዓለም ሃሌሉያ مسو دمان عنا هياو غيرنا እግዚአብሔር ይባረክ ሃሌሉያ ሐያል እንዳበልና እግዚአብሔርና አምላክና ክብር ክንቦይና ሃሌሉያ ሃሌሉያ كبري قبئك أملاخنا كبري قبئك يسوسنا مسكانا وداسي نعقا كبري قبئك أملاخنا كبري قبئك يسوسنا مسكانا وداسي نعقا كبري قبئك أملاخنا كبري قبئك يسوسنا مسكانا وداسي نعقا برندقنا كبري قبئك أملاخنا كبري قبئك يسوسنا مسكانا وداسي نعقا كبري هاليلويا كبري هاليلويا كبري هاليلويا كبري هاليلويا كبري كبري هاليلويا كبري هاليلويا كبري هاليلويا كبري هاليلويا كبري قبئك أملاخنا كبري قبئك يسوسنا مسكانا وداسي نعقا كبري قبئك أملاخنا كبري قبئك يسوسنا مسكانا وداسي نعقا كبري هاليلويا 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 كبري هاليلويا
حيالها كبري كبري يخون عها كبري كبري يخون عها حيالها يسوع حيالها كبري كبري يخون عها كبري كبري يخون عها حيالها حيالها كبري كبري يخون عها كبري كبري يخون عها هللويا كمتن عبيتك كم بزحي حيلها كتمسكن كتودس يقبعك كتمسكن كتودس يقبعك كمتن عبيتك كم بزحي حيلها كتمسكن كتودس يقبعك كتمسكن كتودس يقبعك كمتن بيتك كم بزحي حيلها كتمسكن كتودس يقبعك كتمسكن كتودس يقبعك حيالها حيالها كبري كبري يخون عقا هللويا كبري كبري يخون عقا حيالها حيالها كبري كبري يسوع يخون عقا كبري كبري يخون عقا حيالها حيالها كبري كبري يخون عقا كبري كبري يخون عقا هللويا ሰማይ ምድሪ ስልጣናት ካዩ ስልጣናት ካዩ ስልጣናት ካዩ መርሐሞት ሲኦል አቢድካዩ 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 ኣብ ሰማይ ምድሪ ስልጣናት ካዩ ስልጣናት ካዩ ስልጣናት ካዩ مرحمو سيول عبيدكايو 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 انت عاتقا زخفت يلن انت خفيتك زعاتو يلن انت عاتقا زخفت يلن انت خفيتك زعاتو يلن انت عاتقا زخفت يلن انت خفيتك زعاتو يلن حيالها حيالها كبري كبري يخون عقاسي كبري كبري يخون عقا كبري كبري يخون عقا كبري كبري
عخا عايدك مكان بس زمانات عايدك مكان بس عامتات عيلوتكان بس زمانات عايدك مكان عبت زي كرام برهان تنبر زدنا خيو إيخا تقبر عبت زي كرام برهان تنبر زدنا خيو إيخا تقبر عبت زي كرام برهان تنبر زدنا خيو إيخا تقبر عبت زي كرام برهان تنبر زدنا خيو إيخا تقبر حيال انديخا أملاق يسي حيال انديخا أملاق يسي حيال انديخا أملاق يسي حيال انديخا ناتي أملاق حيال انديخا أملاق يسي حيال انديخا ناتي أملاق حيال انديخا يخون عقا كبري يخون عقا هيا لقا كبري يخون عقا كبري يخون عقا كبري يخون عقا حيا لقا كبري يسوس يخون عقا كبري يخون عقا كبري يسوس نعاخا يخون نبينخا كبر بينخا نقص بينخا من مولو حيال كماخا نبينخا كبر بينخا نقص بينخا من مولو حيال كماخا من مولو كبر كماخا من مولو جقنا كماخا من مولو حيال كماخا نبينخا كبر بينخا يسوس كبر بينخا نبينخا نقص بينخا من مولو حيال كماخا من مولو حيال كماخا نبينخا نقص بينخا كبر بينخا يسوس من مولو سلطن كماخا
من مولو حيال كماخا من مولو حيال كماخا من مولو عابي كماخا من مولو برتع كماخا رمنا الله مخز بلك زيابير نسخ عبيها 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 من مولو حيال كماخا من مولو حيال كماخا من مولو جقنا كماخا من مولو سعر كماخا من مولو حيال كماخا من مولو حيال كماخا من مولو برتع كماخا من مولو جقنا كماخا يسوس بارخك الله منفس قدوس عبي خالص خالصي أبير زيك الرب برهان تنبر እግዚአብሔር عبيها كما خاز بلا أملاخ يلا እግዚአብሔር عبيها عبيت كامزنا يبلون عبيها እግዚአብሔር حيالها هاليلويا እግዚአብሔር سمسكن ስለሁሉ እግዚአብሔር አዝቢና መስገነክ አሉና ሃሌሉያ ኢየሱስ ቅዱስ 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 حيال ሕያው ዘይትመውት ዘላለም ትነብር أملاخنا بذا معلت زيا بذا نقوزيا أبكر ميخا قريبنا እግዚአብሔር مسكانا نهبك هالونا تمسكان እግዚአብሔር بهيوت زلنا بآخي كنملخك لو منقهو سمكاننا تسوعنا أبيتك خنقلت زخوانا للناس እግዚአብሔር سخامح محب محرتك سلز تأمت كاننا محرتك سلز تسكم كاننا بهيوت سلز زنبر كاننا يمو وأملاح كبر كلنا خان بكالونا إذا معلت زي بعد منا سلز وسخ كاننا تمسكن እግዚአብሔር قويتها سراويت أبو حجون دقيمنا كملو حيلنا بملو لبنا خوشتنا زنقله أملخنا مسكاننا تقبل እግዚአብሔር وقويتا جب أسعدك ترخيبنا لنا እግዚአብሔር أملاخنا لمنتاي كم زمتا كاننا لمنتاي بزبوتا زخم زلنا قليناون بمسمر نكتاتل زلنا وእግዚአብሔር لمنتاي بمسمر نكتاتل كم زلنا وእግዚአብሔር أملاخنا نسخات فلتخا وእግዚአብሔር إنه نزم عالتزي زدال خالنا برختك أفسسلنا نزم عالتزي زدال خالنا قالك أفسسلنا وእግዚአብሔር أملاخنا زم عالتزي كم كالوت معالت تغطيرات حلف ترايتخن ملكت نقبر الله معالتي مسخان التناقف الله معالتي برختك نقبل الله لو تنرخب الله وእግዚአብሔር حنكل يتيناز فتح الله وእግዚአብሔር أملاخنا بفلي مقدي نسخانا أنا تقلت الله معالت تكون بسم يسوس كريستوس نسأل لنا معالتنا بروح معالت قبر لنا እግዚአብሔር أي سلامنا يفقرن معالت قبر لنا معالت دحن قبر لنا معالت بركة قبر لنا معالت فوس قبر لنا معالت مسقار قبر لنا እግዚአብሔር كل خبرنا خان بكا سنا سلزلخ እግዚአብሔር تمسكن እጅድ ማንጎይታ በመዝሙር በውዳሴ በመስጋና ድምጽና አቢልና ዳውና ልዕልና خنመስግነካ خمصنحና እጅድ ማን خمسዋዕታ አምልኾና ካብተ ዘሃብካና عشرናን ሞባእናን ይፍታው ህያብናን ሒዝና መጽይና ኣለናሞ
نهياباتنا كم معز شتا أبكد مخا قرب تقبله وإግዚአብሔር مساخت السماوات دم بالعلنا تكفت ويتا نسأل لنا تعرفوا زلق زينا كلنا خان بكام سنة خنا يتفلينا إግዚአብሔር لعل كلنا أتكهل لونتينا عنا خبرتنا مو إግዚአብሔር بملأت مسانا هلو أتكهل لونت وإግዚአብሔር كل جزي يعقبنا يسقبنا نمو إግዚአብሔር لونت كايف فلينا كل خبر نسمك للسمع كنا تمسكن بشم يسوس آمين خبرنا أملاك يقول يسوس قويتاي أبعد منا زمعلت زيا إግዚአብሔር ስለዝወሰኸና ስሙ ይባረኽ ንህይወትና ባዕልና ይነምብራኒና ኣነ ንህይወተይ ባዕለ ዘንብራን ተሎ ዝብል እንተለና ተጋጊሎ ማለት እዩ ባዕልና ይነምብራኒና ጸጋ ኣምላኺና ንነብር በኣኻይና ንነብር በኣኻይና ንወሳወስ በኣኻይና ዘለና ይብል መጽሓፍ ቅዱስ ለዝብዊና ዘለና ዘመዓልት እዚኣ ንነብራ ዘመዓልት እዚኣ መሲና ንኣምላኽ ክንውድስ እግዚኣብሔር ክንደልዮ ዝገበረና ጸጋ ኣምላኽ ጥራሕ እዩ ፍቕሪ ኣምላኽ ጥራሕ እዩ ምሕረት ኣምላኽ ጥራሕ እሞ ክብሪ ኩሉ ንእግዚኣብሔር ይኹን ኩልኻትኩም ናብ ቤት እግዚኣብሔር እንኳዕ ብደሓን መጻእኩም እግዚኣብሔር ይባርኽኩም ዕሽርና ንሞባእና እናጎይና ቀልጢፍና ቅድሚትና መጻእና ክንህብ ኢና መስሃብና መተንባህታ ኣለኒ ምስ በልኩ ናብ ቃል እግዚኣብሔር ክንከይድ ኢና እግዚኣብሔር ድማ ነዚ መዓልቲ እዚ ዝኸውን ቃል ኣዳልዩልና ኣሎ ክብሪ ንስሙ ይኹን ላናን ኣመጻና ዕሽርናን ሞባእናን ክንህብ ኢና እግዚኣብሔር ይባርኽኩም كبرنا أملاك يخون يا بعدنا أنت يقولون يرم حلنج زخانة قرة دبلون يرم حلنج زخانة قري لما عالت زرل قري حلنج ترى إذا كنا جغراف زخانة قري زرل أملاك مسكن زغر زت حسكم بيتك زيابير كتركوا بس أجاس لزب زحلكم أملاك مسكنه بتعمي كبير قري زرل minus 11 قال يزول below zero يزولو علنا እግዚአብሔር ይመስገን نخلو حليفنا كنبر زخلنا ጸጋ ኣብ እግዚአብሔር ስለስተቀበልና አምላኽና ነመስግኖ ወራ አምላኽ ክንደ ዓቢዩና ቤት አምላኽ ክትመጹ ካብ ድቃስኩም ተስይኩም ገጽ እግዚአብሔር ክደልዩ ንዑ ከተምልኽዎ ነቤት እግዚአብሔር ክትግስግሱ ዝገበረኩም ፍቅሪ አምላኽ ኣብ ውሽጥኩም ዘሎ زندت فقر أملاك منجست أملاك كم تأتوا سرقاقي سرقوا مالتي كور زي كل كلام كبرنا أملاك يخون ما تنبهتا بزحية بالليل حنتي كان نزل هني زمت زلوا حربي كاب ساعات شوعات جميرو نسب حدار زوهاب أقل قلوة تالو بزمت زلوا سومون تكست قبروا لكم إيه نقول لخاتكم آتيكم تساتفوا على تعسر تقلته عربي زخون زلوا مالتي كاب ساعات شوعاتك ساعات شعاتك أدم كاب ساعات شوعاتك ساعات شعاتك سنبت ونندقنا كاب ساعات شوعاتك ساعات شعاتك كليو بدحريو قد سيلو أبتزمت زلوا دمان دقنا عربي كاب ساعات شوعاتك ساعات شعاتك كأدم دما كاب شوعاتك ساعات شعاتك هلوني حمشت معلتي كخوني مالتي كبرنا أملاك يخون الذي نساتف نمهر بزوح زتكم نجار تداليلنا علوني هوتنا زخون نحدارنا زخون حدار يبلين نبل نحدار قصنا نخيد زلنا تقمناي آتينا أنت تمهرنا توم سينجلز زخوناون ونسب حدار زخونا خازيوز تقمنا زلو زخونه كنا آتي قبا آتوتكا زبلوا حنت حتو زحاتوتنا حدا زيت رسعان الله تايلو محاتيتهم ماكينة مزوار دو يقلل حدار مزوار يلو ماكينة ممرح دو يقلل
ወይስ ሓዳር ምምራሕ ኢሎም ሓቲቶም መኪና ምምራሕ ይቀልል ግን ንመኪና ላይሰንስ ከም ትመርሓ አረጋጊጾም ላይሰንስ ክቡኻ ይፍትኑኻ እዮም ኢሎም ናይ ቃል ፈተና ኣሎ ናይ ቃል ፈተና ድሓርካ ፕራክቲካል ድራይቪንግ ፈተና ኣሎ ድሕሪ ክንደይ ተቃሊስካ ኢኻ ትሓልፍ ብቆዕኻ ተባሂልካ ላይሰንስ ወሃበካ ኢሎም ሓዳር ግን ብቕዓት እውን ዝሕተት የብሉን ኪድልካ ላይሰንስ ተውፅእ ዘዊርካ ኣሎ ኣይትኻ ኣሎ ሒዝካዮ ናበይ ከም ትኸይድ ዘይፍለጥ ፀቂሉ እዩ ላይሰንስ ዝወሃበካ ኢሎም ስለዚ ዝያዳ ትምህርትን ፈተናን ተሞክሮን ዘድልዮ ሓዳር እዩ ሓዳር ቀሊል ነገር ከም ዘይኮነ ከም ሓዳር ዝገበርና ዛጊት ተረዲና ያለና ኩሉ ግዜ ክንመሃር ኩሉ ግዜ ክንፈልጥ ኣገዳሲ እሞ ኣቲና ንምሃር በፈልጦ ዝብል ሓሳባ ይሃለወና ገና ዘይፈለጥኩ ነገር ኣሎ ኢልና ክንሓስብ ይግባእ እሞ ተሳተፉ ከተባባዓኩም ይደል ተሳተፉ ኩልኻትኩም ካልእ ኣብዛ ዓመት እዚ ናይ መወዳእታ ዓመት ስለ ዝኾነ ኣብ ጃንዋሪ ፌብሩዋሪ ናይ ኢንካም ታክስ ሪተርን ፋይል ንገብረሉ ግዜዩ ሓውና ተኽለ ብድሕሪት ኣሎ ሒዘ ወረቓቕቲ መፅእ ኣለኹ ናይቲ ዕሽርናን መባእናን ዝሃብናዮ ክትወስዱ ትደልዩ ንተኽለ ረኸብዎ ኢኹም ምናልባት ኣብ ህንፃ ቤተ ክርስቲያን መፅኢኩም ተኽለ ክትረኽብዎ ዘይትኽእሉ ብቴክስት መሰጅ ወይ ከዓ ብሜይሊንግ ክገብረልኩም ከም ዝኾነ ዘኻኽረኩም ይደሊ እግዚአብሔር ይባርክኩም ቀፂልና ናብ ቃል ኣምላኽ ክንከይድ ኢና ቃል ኣምላኽ ዘቕርበልና ሓውና ሎመዓልቲ መልእኽተኛ ዮሴፍ ማና ንቅድሚት መፅኻ እግዚአብሔር ኣብ ልብኻ ዝሃበካ ከዓ ተካፍለና እዚ ቦታ እዚ ንኣኸን ንመንፈስ ቅዱስን ዘርፈሎ እግዚአብሔር ይባረክ ኢየሱስ ጎይታ እዩ አሜን ኢየሱስ ጎይታ እዩ አምላኽ ይባረክ ሰላም ጎይታ ምስኻትኩም ይኹን ኣብዚ ዘለኹም ብመስመር ትከታተሉ ዘለኹምን እግዚአብሔር ይመስገን ሓንቲ ነገር ርግፀኛ ኮይነ ክዛረብ ነገራት ክንሪኦ ከለና ኩነታት ናይ ዓለም ናይ ምድርና ናይ ከባቢና ናይ ጎረባብትና ሙቹእ ከም ዘይኮነ ንሪኦ ኣለና ሓንቲ ግን ርግፅ ኮይነ ክነግረኩም እግዚአብሔር ኣብ ትሕቲ ኩሉ ነገር ኣብ ትሕቲ እግዚአብሔር እዩ ኣብ ትሕቲ ቁፅፅር ይሪኦ ኣሎ ጎይታ ይባረክ መፍትሕ ድማ ካዊ ዝመፅእ ካብቲ ምንጪ ኩሉ ሰላም ዝኾነ ኢየሱስ ወዲ ኣምላኽ ምንጪ ናይ ዕረፍቲ ዝኾነ ኢየሱስ ይዝመፅእ ጎይታ ይባረክ ናይ ዒንትና ናብኡ ንጠምት እግዚአብሔር ከዓ ነገራት ኩሉ ክልውጦ ከሎ ክንርኢና እዚ ሕጂ ሙዩቕ ዘብለና ዘሎ ዘፍርሃና ዘሎ ተሰክፈና ዘሎ ንዑ ሲዒርና ክብሪ ኣምላኽ ኣብ ምድርና ከም ንገልፅ ሓደ መዓልቲ ክንርኢና ብሂወት ከለና እግዚአብሔር ይመስገን ኩነታት ተሪኢኻ ኣይመስልን ንስጋ ንኣእምሮ ኣይመስሎ ንኸውን ግና ንሰብ ዘይከኣሎስ ንእግዚአብሔር ይከኣሎ እዩ ንሰብ ዝጨንቆ ንእግዚአብሔር ድማ ኣይጨንቆን ይብለና ቃል ኣምላኽ ይመስገን ኢየሱስ ጎይታ እዩ ኩላህና እምበር ካብቲ ዘለና ክንትስኢና እሞ ነቲ ዝመዓልቲ እዚ እግዚአብሔር ክዛረበና ዘልደሎ ቃል ድማ ከነንብብ ኢና ኩላህና ኣብ ምሳሌ ምዕራፍ 7 ካብ ፍቕዲ 1 እስካዕ 27 ከነንብብ ኢና ጎይታ ይባረክ ኣምላኽ ይመስገን ኣብ ብሉይ ገጽ 662 እዩ ዘሎ ምሳሌ 7 ካብ ፍቕዲ 1 እስካዕ መጨረሻ ዘሎ ከነንብብ ኢና ብጎይታ በኢየሱስ ክርስቶስ ስም ከነንብቦ ኢና ወደየ ንቃላተይ ሓልዎ ንትእዛዛተይ እውን ኣባኻ ዕቆሮ ንትእዛዛተይ ሓልዎሞ ብሂወት ክትነብር ኢኻ ንሕጋይ እውን ከም መርዓት ዓይንኻ ሓልዎ ናብ ኣጻብዕኻ ኣሰሮ ኣብ ሰሌዳ ልብኻ እውን ፀሓፎ ካብ ሰበይቲ እማትካ ካብታ ልዙብ ቃላት ትዛረብ ጓና ሰበይቲ ምእንቲ ክህልወካስ ንጥበብ ሓብተይ ክበላ ንእምሮ ከዓ ኣመነተይ ኢልካ ስመያ ኣብ መስኮት ቤተይ ኮይነ ብማዕዶ ርግቢ ኣሳገረ ኣማዕደኹ ኣብ ማእኸልቶም ዓያሱ ተመልከትኩ እሞ ኣብ ማእኸልቶም መንእስያት ልቢ ዘይብሉ ጎቦ ዝርኤኹ ንሱ በኣደባባይ በታ ኣጥቃቐረና መገዲ ሓሊፉ
ናብታና ቤታ እትወስድ መገዲ ኣበለ ምድሪ መስዩ ጽልግልግ ኮይኑ ጸሊም ለይቲ ድቕድቕ ጸልማት ነበረ እነሆ ሰበይቲ ክትቀበሎ መጸት ክዳን ምንዝርና እትኽነት ልባ ተንኰለኛ ንስሓ ውኽተኛ ቀላልንያ ኣጋራ ኣብ ቤታ ይዓርፍን ሓንሳ ኣብ ኣደባባይ ሓንሳኻ ኣብ ዕዳጋ ሓንሳኻ ኣብ ቀራና መገዲ ኣድብያ ትጸንሕ ሓዘቶ ሰዓመቶ ዓይኑ እናጠመተት ከኣበለቶ መስዋዕት ምስጋና ኸቕርብ ተመባፂዒ ነይረ እሞ ሎሚ መብፅዓ ይፈጸምኩ ስለዚ ኸ ክቀባበለካ ገጽካ ክድልን መጻኹሞ ረኸብኩኻ ኣብ ልዕሊ ዓራተይ ፍራሽ ብፈትሊ ግብፂ ተጠልፈ ዝንጉርጉር ምንጻፍ ኣንጺፈ ኣለኹ ነቲ መደቅሰይ ከርቤ ዓለወ ቀረፋ ነጺገሉ ኣለኹ ሰብኣየይ ከረጢት ገንዘብ ኣብ ኢዱ ሒዙ ነዊሕ መገሻ ኸይዱ እዩ ኣብ ገዛ የልቦን ወርሒ ፍጹም ብርሃን ምስ ኮነ እዩ ንገዝኡ ዝምለስ እሞ ንዓ ክሳዕ ዝወግሕ ብፍትወት ንርወ ብናይ ፍትወት ምትሕቋፍ ባህ ይበለና ብብዙሕ ጠበራ ሰሓተቶ ብልዙብ ከናፍር ከዓ ሰሓበቶ ከምቲ ናብ ማሕረድ ዝኽብከብ ብዕራይ ከምቲ ጋሻ ፍላፃ ንኸብዱ ክሳዕ ዝስንጥቆ ብቕፅዓት ዝእሰር ከምቲ ንጥፋኣቱ ነብሱ ምዃኑ ከይፈለጠ ናብ መፃወድያ ዝሽበብ ዑፍ ኮይኑ ብብኡ ሰዓባ እምበኣርሲ ደቀ ስምዑኒ ናብ ዘርባይ ኣፌካ ኣቕልቡ ንሳን ብዙሓት ወጊኣ ኣውዲቓቶም ዝቐተለቶም ከዓ መሊኦም እዮም ቤታ ናብ ውሻጦ ሞት ዘውርድ መገዲ ሲኦል እዩ እሞ ንልብኻ ናብ ጎደና ኣቢልካ ኣይተዘንብሎ ብመገዳ ድማ ኣይትስሓት እንጽሊና ቅዱስን ዘላለማዊ ብሩኽን ዝኾንካ እግዚአብሔር ኣምላኽና ጎይታ በኢየሱስ ክርስቶስ ስም ነተዓብ ስምካ እንባርኾ ኣለና እግዚአብሔር ኣምላኸ መላኽና ይኹሉ ኣምላኽ ድማ ናይ ኩሉ ንስኻ ምዃንካ እግዚአብሔር ኣቦ በክርስቶስ ኢየሱስ እግዚአብሔር ነመስግነካ ኣለና ሕያው እግዚአብሔር ኣቦዬ ሎሙ ድማ እንሆ ኣብ ቅድሚኻ ደው ኢልና ካብ ቃልካ ክንምሃር ብመንፈስካ ጌርካ ንስኻ ክትዛረብ ህላውነትካ ብምልኣት ክትገልጽ እግዚአብሔር ኣቦዬ ሒዝናየ ንኸይድ ኣብ ውሽጥና ዝዕቆር ነገር ሎም ክትበና ድማ በክርስቶስ ኢየሱስ እጽልይ ኣለኹ እግዚአብሔር ኣቦዬ ነዚ ዝመጽእ ዘሎ መከራ እግዚአብሔር ዘሳግረና እግዚአብሔር ኣቦዬ ንጸላእትና ክንስዕረሉ ሓይሊ ክትበና ድማ በክርስቶስ ኢየሱስ ንጽልይ ኣለና ምንጭ ናይ ኩሉ ብርሃን ምንጭ ናይ ኩሉ ሓቂ ንስኻ ምዃንካ ንዛረብ ንምስክሪና እሞ እግዚአብሔር ኣቦዬ ምንጭኻ ኣባና ክግለጽ ምንጭኻ ኣብ ሓዳርና ክግለጽ ምንጭኻ ድማ ኣብ ዝማሕበር ክግለጽ ምንጭኻ ድማ ኣብ ህዝብናን እግዚአብሔር ዓሌትናን ክግለጽ በክርስቶስ ኢየሱስ ንጽልይ ኣለና እግዚአብሔር ኣቦዬ በኣኻ ዝኣመነ ኣይሓፈረን ንዓኻ ተኣመነ ድማ እግዚአብሔር ኣይተዋረደን እሞ በክርስቶስ ኢየሱስ ተዋርድ ኣምላኽ ይኾንካን ስምካ ጸዊዑስ ዝሓፈረ የልቦን እሞ እግዚአብሔር ኣቦዬ ዘይትሕፍር ኣምላኽ ምዃንካ ኣሚንና ወድኻ በክርስቶስ ኢየሱስ ንባርከካ ኣለና ሕጂ ድማ እግዚአብሔር ዝቓልዚ ኣብ ውሽጥና ኣትዩ እግዚአብሔር ክንነብረሉ ክንጅምር ሓይሊ ክትበና በክርስቶስ ኢየሱስ ንጽልይ ነዚ ሕያው ቃል ከምቲ ዝግባእ ኮይኑ ኣብ ህይወትና ከዓይ ፍረ ከይፈሪ በተፈላለየ ረቂቕ እግዚአብሔር ዝዋጋና ሓይሊ ጸልማት ድማ በክርስቶስ ኢየሱስ ተኣስረ ይኹን ንዓይኒ ባሪኻ ብትብዓት ከይዛረብ በተፈላለየ መንገዲ ዝዋጋና ኩሉ ጉልበትና ይጸልማት እሱር ይኹን እግዚአብሔር ኣቦ ኩሉ ክብሪ ንስኻ ውሰዶ ብወድኻ ብጎይታ በኢየሱስ ክርስቶስ ስም ኣሜን ኣሜን ጎይታ ይባረኽ ኢየሱስ ጎይታይ ካብዚ ማስክ ካብዚ ተቐይድናያ ዘለና ብሕጊ ንፍትሓሉ ግዜ እናቐረበ እዩ ጎይታ ይባረኽ ኣሜን ጎይታ ይባረኽ ተዓቢስና ኢና ኣብ ዓድና ስጣፍ ክኽየድ ከሎ ነቶም ኣብዑር እንታይ ኢኻ ትገብሮም ኣፎም ብልሕፂ ጌርካ ኢኻ ተኣስሮም ስለምንታይ ዞም ዘይትፈልጡ ከተማ ዝዓበኹም ካብቲ ጣፍ ምእንቲ ቁንጭብ እንዳበሉ እንዳብዑ ከኺዱ ከለዉ ቁንጭብ ሓንቲ ዕማ ከተበሊዖም ትጠፊእኻ ኢኻ ጣፍ ንዓና ድማ ብማስክ ገይሩ ከምኡ ጌሩ ተዓፂና ኣለና እግዚአብሔር ክፈትሓና እዩ ኣምላኽ ይባረኽ ኢየሱስ ጎይታ እዩ ናይ ሎም መዓልቲ ኣርእስትና ሂበ ዘለኹ ትዘንበብክዎ ጽሑፍ ርኢኹም ኣለኹም ንኣኻ ምእንቲ ኸይብድልሲ ንቓልካ ኣብ ልበይ ዓቆርክዎ ዝብል ኣርእስቲ ንእግዚአብሔር ምእንቲ ኸይንብድልሲ ንቓል እግዚአብሔር ኣብ ውሽጥና ንዓቁሮ ማለት እዩ እግዚአብሔር ይመስገን ጎይታ ይባረኽ በመጀመርያ ክዛረቡ ዝደሊ ንወዲ ሰብ ኣብዚ ምድሪ እዚ ሰለስተ ጸላእት ኣለውዎ ከማመንቲ ኣርጊጽና ጸላእትና ክንፈልጥ ይግባእ እዩ ሰለስተ ጸላእቲ ኣለውና እቲ ቀዳማይ ጸላኢና
ሰይጣን ቃል እግዚአብሔር ክዛረብ ከሎ ቀዳማይ ጴጥሮስ 5 ፍቅዲ 8 ክዛረበና ከሎ እንታይ ይብለና ዲያብሎስ እትመጻርርቱም ይብለና ስለዚህ መጻርርትና ሓደ ሰይጣን እትኻላይ ድማ ዓለምያ ንዓለም ድማ በዮሐንስ ጎይታና ኢየሱስ ክርስቶስ 15:18 ቃል አምላክ ክዛረበና ከሎ ዓለም እንተ ጸላእትኩም ሲ ቅድሚኹም ንዓይ ጸሊያትና ያሞ ይብለና ቃል አምላክ ክዛረብ ከል ሐቂ ፍሎጥ ይብለና ስለዚህ ተቀዳማይ ጸላይና ሰይጣን ይልና ዲያብሎስ እትመጻርርቱም ከም ዝጓዝም አንበሳ ኮይኑ ዝውሕጦ ደልዩ ኣብዚራኹም ይዘውራለሞ ተጠንቀቁ ንቑ እምባር ንዲያብሎስ እንስዕረሉ መንገድ ድማ እግዚአብሔር ኣብ ጥቃል ታገርዎ ለይዳውን ገርልና እንታይልና እንተ ነቅሂና ጸላይና ይስዓር እትኻላይ ድማ ዓለም ንዓይ ጸሊያትን ምዃና ፍለጡ ይልና ኣብ ዮሐንስ 15:18 ንዓለም ንስዕረላ ድማ ቃል አምላክ ብምፍላጥ ንክርስቶስ ብምፍላጥ ኢና ንስዕራ ሳልሳይ ጸላ ድማ ኣለና ኣቀዳስ ዝኾነ ጸላይ ስጋ ዝሎምንጎ ቤትሮሪና ያዝመጣና ወስኻ ጸላይና ኣብ ገላትያ 5:24 እቶም ናይ ክርስቶስ ዘበሉ ኸኣ ነቲ ስጋኦም ምስናይ ፍትወት ትምኒቶም ሰቂሎም እዮም ይብለና ንስጋኸ ብምንታይ ይስዓር እንተ ተባሂል ኸኣኒ ንሰይጣን መጻርርትና ብምንቃሕ ንዓለም ድማ ቃል አምላክ ብምፍላጥ ኢልና ንስጋ ትስዕረሉ መንገድ ድማ ሓንቲያ እንኮ መንገድ እንታይ ትቆትለለካ ክሰቅለለካ ኣለኹም ዶ ሰለስተ ጸላቲ ከመይ ከም ትስዓሩ ራብዓይ ጸላቲ ይብልና ሰብ ጸላተልኩም ተገግኹም ኣለኹም መጽሓፍ ቅዱስኩም ይብልኒ ሰለስተ ጸላቲ እዮም ዘለውና እዞም ሰለስተ ጸላትኻ ከመይ ከም ትስዕሮም እግዚአብሔር ኮፋ ቢልና ለብቃሉ ኢየሱስ ጎይታይ አምላክ መስገን ባርና ብትርእሰይ ኸይድ ሕጂ እዚ መንእሰይ ኣብዚ መጽሓፍ ዘንበብናዮ ኣብዚ ምሳሌ 7 በዞም ሰለስተ ጸላእት እዚኦም ይተጠቂዑ ክስዓር ከኣኺሉ ክወድቕ ከኣኺሉ ማለት ሕጂ ተቀዳማይ ተሰዓረሉ ምክንያት ኣብቲ ቀዳማይ ምዕራፍ ፍቅዲ ሓደ ስጋዕ ሰለስተ ዘሎ ወደ ንቃለይ ሓልዎ ንትእዛዛተውን ኣባኻ ዕቆሮ ንትእዛዘይ ሓልዎሞ ብህይወት ክትነብር ኢኻ ንሕገይውን ከመርዓት ዓይንኻ ሓልዋ ናብ ኣጻብዕኻ ኣሰሩ ኣብ ሰሌዳ ልብኻ ድማ ጸሓፎ ሕጂ ቃል እግዚአብሔር ዝብል ደሎ ርእይዎ ንጉስ ሰሎሞን ይጽሕፍዎ ጽሑፍ ዚ እንታይ ይብለሎ ወደ ንቃለይ ሓልዎ ንትእዛዛተይ ድማ ኣባኻ እንታይ ግበሮ ዕቆሮ ንኸይ ሰዓርሲ እንታይ ክገብር ኣለዎ ቃል እግዚአብሔር ክሕሉ ኣለዎ እንታይ ኻ ትእዛዝ እግዚአብሔር ድማ ኣብ ውሽጡ ዓቁር ኣለዎ ጎይታ ይባረኽ ኢየሱስ ጎይታ እዩ ኣብ ዮሐንስ 14:23 ቃል እግዚአብሔር ጎይታ ድማ ከም ዝበለ ይብለና እቲ ዘፍቅረኒ ንቃለይ ይሕሉ ኣቦይ ድማ የፍቅሮ ኣው ድማ እንታይ ንገብር ማሕደር ንገብር ይብለና ቃል እግዚአብሔር ክንሕልዎ ቃል እግዚአብሔር ክንዓቅሮ ተዋይብና ኣሎ ማለት እዩ ስለዚህ እዚ መንእሰይ እዚ ቃል እግዚአብሔር ክሕሉ ወይ ድማ ቃል እግዚአብሔር ምዕቋር ዝበሃል ኣይነበሮን ኣብ ህይወቱ ክስዓር ዝኸኣለ ብቐሊል ብኸመይ እምበር ቃል እግዚአብሔር ሓልዎ ክብለና ኣለኹ ልክ እግዚአብሔር ሲ ኣዳምን ሔዋንን ንገነት ኤደን እንታይ ክገብሩ ሃይብዎም ክሕልውዋ ክዓቅሮ ኣብ ኢዮብ 22 እንታይ ይብለና ሕገይ ካብ ኣበይ ፍሰድ ንቃለይ ድማ ኣብ ልብኻ ዕቆሮ ይብለና ኣብ ልብና እንተዓቂርናዮ ነዊሕ መንገድ ከኽደና ዝኽእል ውግእ ተዋጊእና ድማ ከስዕረና ዝኽእል ቃል እግዚአብሔር ይሕዋተይ ስለዚህ ኣብ ውሽጥና ክንዓቅሮ ይግባአና ብህይወት ክንነብር ኢኻ ኢልዎ ሽዑ ረይዎ ትእዛዛተይ ሓልዎሞ ብህይወት ድማ ክትነብር ኢኻ ንሕገይ ድማ ከመርዓት ዓይን ጌርካ እንታይ ግበሮ ሓልዎ መርዓት ዓይን ከመይልና ኢና ንሕሉ ወይ ድማ ክቡር ነገር ኣብ ህይወትና ዘሎ ወርቅ እንተልክን ሕጂ ኣብ ምንታይ ተቐሚጡ ኣሎ ኢልካ መንገድ ኣብ ጣውላ ድርቤት ኢኻ ናይ ብሓቂ ሓለዋ ትገብረሉ ክቡር ነገር ሓለዋ ትገብረሉ ኢኻ ከመርዓት ዓይን ክብለና ከላ እዛ ጸላም ዓይንና ከመይና ንሕልዋ መንገፍ ክመጽእ ከለኳ ከመይ ኢላ ትሕባእ እግዚአብሔር ድማ ንእስራኤል እንታይ ይብለኖ ኣብ ዘዳግም 32 ይብለና ከመርዓት ዓይኑ ድማ ሓለዎምን ተኸናኸውኑን ይብለና ቃል እግዚአብሔር ከመርዓት ዓይን ክንሕልዎ ይግባአና ማለት እዩ ካብ ፈተና ኣብ ዝመጽእ ተስ ክንሓልፍ እንተ ኮይና
تعقورة لبي أب لبنا تعقورة قال كلونا الله يعقوب دما أب لبون تاي قبرن نبرة يعقرو نبرة يبلنا وين مريم دما تاي تقبرن نتي قويتانيس كزاربا خلص أبيت أبي خولي قبان ديو مسبلس إنسان تاي تقبرن نتزاربا قويتاسي أب لبا عقرو تو يبلنا حجي أنت عاوي كيها سعر تغل نتلا أتقى سلازي أبز ودين عليه حلوه نتزاتين ما أبغى عقرو النابلة خزارب كله يرينا قويتاي بارخ يسوع قويتاي آمين أملاك مسجن أب لبنا خن عقر يجبأنا هالوليا تخلاي كاب سبيت ماتكا كاب تالوزب كالات تزارب قوانا سبيت من أنت كبر هكا نتبه حبتي يخبلا نأمره أمانته الكاسمية كاب لوزب كارات هذا نجر نزا يسقي تايم هذا متخبيات مثل الخبايدة قويتاي بارا آمين يسوع قويتاي قبل زب قالات علم تزاربيا سيطان يزاربيو سجاد ما يزاربيو in fact سجام ما نايسن فينا يتزارب أوروماي تسفاي بالكان أي تتوع خان أي دحان كان منو معلتي تزاربيو وعد علم دما كم يلهم تزارب أوزون كريينا سيطان دما منو معلت تزارب يزوعل نمن تسمعيت وساني تسمعي خاخون كها تركب سلازي ريوا كابت سبيت ماتكا كابتا لوزب قالات تزارب قوانا سبيتي من تخبل هاكاس نتبب حابتا يخبلا نأمرها أمانيتا إلكا سمية يبلنا قويتا يبارخ أما سالة شدش تحجي زخزارب وخلو كابت كيت سبيتي كابتا لوزب زمال حاسا أمن زرخ كحلو وكاس نتزازاز مبرهاتي إيو حقها برهان إيو تقصاد تمهرت دما مجد هيوت إيو أمونا أخا أنت خدك يمرحكا بيت أنت بركها يحلو كان نابلي يقلص يسوع قويتاي زادم صراحة بيات مسألة الله أو بتحدي أوكي يسوع قويتاي آمين هاليلويا إنجنير تاتك عري ويمدح أملاهم مسجن قويتاي بارخ يسوع قويتاي آمين يسوع حجونا سلطان يزل آمين قويتاي بارخ الذي قال إخبار كن عقور كم زلنا ككمل شيء نقرنا زيرة زن قال دقمن دلخون منتايه نفت من السيخن كيد سلزول خيه إذا مثال شوعات الزنب بناهم أبسال ساي حزير له أمسكت بتي كوينه بعين رقبي الساجرة أما عده زنقص زبل دل رأيوه أو وقفه أبلع على ديبو أما عديون تايقبرالله يرله جابير دم خزارب كله كاب سماي أنك عريت أمت يبلن آمين جابير سخاف سماي تايقبر أنك عريرو يتأمت زنقص زي نسبات يزري إجابير جن نسبات رايزي هونه أبلبهم زلوا أبكلاليتهم زلوا خي ترى في يزري أما عديو أنتي جبر يرينا أنتي نحسب لنا يري أنتي نزارب لنا يري أنتي نوعل لنا ما يري حجزنا قصي أمسكت بتي كوينه بعين رقبي أساجره أما عده أما خلتهم عاسو تملكتهم أما خلتهم من سيات لبزيب اللي جوا زريعه نصب الدبابة أبتقى قرانا مجدي حليفو نبتا نبيت أتوسد مجدي أبله أبزنت بزين ريون أما عادي خوري خلص أما خلتهم من سيات حد عشا لبزيب اللي سنسلس دخونه من السيريو مالتي نبي خيدو نصب الدبابة أبتقى قرانا مجدي نبأ زوسد من جدد ما أبله يبلنا رأيو من جد خصحت كله إذا من جد حيجي بيكتشر كن قبره خلنا رأيوه سألوه كزارب كل عالم له لومي من أربعة من جد يخونن أبتحزو إلكترونيكس نبي مرحكة أين من جد يتحزكا أين من جد تقوى اللخا نبي خيد وست من جدي إلنا خنحسيب قباء الناي رأيو بما عاد خوين يتمتالو أما خل زمان سياد جن حد عشاء جوز لب زي بلو أما نقطم عشاء شو سني حد خاصي يعريو لب زي بلو جوزي زر زلوا نقول سلمان نسو بدأ باباي بتاعت قالنا ما جدي حلفوا
نابتا نابيت أتوسد منجدي أبله حرجني ستريت حرجني منجدي إذا دمرح دلله السبزي يسوع قوي تايم بارا ما خلتهم عاسو تملكتكم مو أما خلتهم من أسيات لب زي بلو جوبز ريحه أما صحف قدس لب زي بلو جبله ويلما عشا زبله أنت هاي زخونة مثل قدولو زخونة سب نمنتاي كم تبلا لخا كتبلوني قبولي أما تيوس إسران حمشتن فقد حارس قع سلسن دحرينا عسرت دناقل يريئنا تن عسرت تن حمشت لبامات مهانن يريئنا أبتخلت فقد مسكنا قنت لنا تن حمشت مع عايش نبرا أبتي مقامت زيتي أن تاي تقبر زيت أي نبرن قدول إن يرن الزيت إنسين تاي نبرن مولو أي نبرن قدول إن يرن ويد ما حراي أبلوكاس إسران 4 ما هو زكم قويتاناس كسوس نتم أبقت أرز خور زنور وخلت هواريات مسؤول من ناخد خلو تايب لنا قال أملاخ أتم كلهم نبيات التزاربوا نمردع دحرات دخونكم عايشوا يبلهم رغم لهم ده نبيات التزاربوا أبولي تصحيف زلوا نمفلات ويدما نمردع نممان زحولات بمخانهم عايشوا يبلهم حج قال أملاخ زي ملي أبلبو زي عقورة سبي عاشا زبلهم اللهم نمساي سلذي قال ندحر زي ملي لبنا انتهي لنا قال أملاخ عاشا أبو زحبوتا نروح مصحف قدس عاشانا بلي إذا ما نسي زي ما انتهي نيرو كابتم ما خل عاشسي دعاشا ولب زي بولي يدري أزول لب معدو سلذي عاشا زبلو لبهم مخنياتيو يوسوس قويتاي وإذا ما أبي فسون حموش تقالات من أكزار كلهم مبارسق النيات غفيو مزحيج زلنا يكزي زغيد مبارسق النيات غفيو ما جزي عديكم كم لبمات انبر كم عاسو ها زي كونه كم يبتنقاقه كم تملالسو فلطو جزياتي غفيو جناخه اكايدهم اتصبوا بتنقاقه تكدلكم عايش ايتخونوا كم لبمات داخونوا يبلنا قال املاح سلازي عالم كزاربك هلا سيطان كزاربك هلو سغاخا كزارب كله كم عاشا غوديد كاتصنيخا قليليخا دسيف كتكون مالتي كم زمان السي زمان السحجي قال أملاخ ملأس سلزي نبرو انت خوينو دسيف كم زخون دلو منقد حيزو هادلو مهرياينا أزي حدقنيا زخونت منقدي يخيد كم زلو يريئنا قال أملاخ نسو بالدبابي أبتقى قرانا مقدي حالفو نابتا نابيتا أتوسد مقدي أبله نابي نابتفا أتوسد منقدي نابيتا أتوسد دحار بيتا انتهي مهان هرياينا دحريلنا نابت قرانا منقدي أبيلسي نابتي إليلو كم تقال أملاخ زبلو زي خونسي سقوبز درخو ويلما عالم زرعة تنقر بليش انتا خوينو منقد حيث خير اللو مالتي زيابيركم كوم يدلينانيو قال أملاخ ملأت تلكا عينيت منقد تحس كم زلكا أبتار حبتي خون كانت كيد زلكا انتا إلا قطانن صبابن منقد كيد كم زلكا قال أملاخ ينقرنا يسوس قويتاي سلز من السينا بي خير اللو نابت الماس زلو نابت تفاز زلو عشنات درو غيرون او يخيدالو رابعي مدري مسيو صلغلكتا خوينو صليم ليتي دقدق صلمات نبره رايوا من انوغا سبيت كتقبلو مصت كدام منزرنا تخدنت لباتن كولنيا نسها وقتنيا قلالنيا اغارا بيت عرفن حنسا أب أدبابي حنسها أب عراقة حنسها أب قرانا مجد أدبيات صنح حازتو سعمتو عين نطمت كابلتو مبصعاتي مسوات مسغانا قبل مبصعاتي اندابلت ريوا اتي كونتات جن صلم ريوا مدري مسيو صلغلكتا طرا يخون صليم ليتي دقدق صلمات نبري اتاز مرص قرانا منجدسي انتا نيرا برهان دبهلاي نبرا انتي را صليم ليتي صلغلكتا ازي صليم بوتاي مريص السبزي السادما انتي صنيحا ادبيا صنيحاتو ادبيا اب قرانا منقدس ادبيا صنيحاتو يسوس غويتاي امين ادنو معرخ اندي يرداكم الله زقال زي حجن اتثبتي اب هيوتنا اينا ابلاي خنغبرو زلنا
ምናልባት ደዓቆርና ቃል አምላኽ አውሽጥና እግዚአብሔር ክንዓቁር ይደልየና ኣሎ ብቀሊል ክትውሰድ ትኽእል ኢኻ እዚ ቃል ዝጎይታ ክበኒ ከሎ ምስ ዘሎ ኩነታት ኣእምሮና ናብ ክንደይ ተወሲዱ ከም ዘሎ ክንሓስብ ይግባአና እዩ ኣብ ክንደይ ኣብ ቤት ኣምላኽ ከለናስ ቃራና መንገዲ ስሒትና ክንከውን ንኽእል ኢና ኣምላኽ ዘይበለና መንገዲ ንኸይድ ክንህሉ ንኽእል ኢና ሎሚ መንፈስ ኣምላኽ ዝዛረበና ዘሎ ምሳሌ በዚ መንእሰይ ዝገይሩ ንዓና እዩ ጸላእትና ክነለሊ ይግባአና ማለት እዩ ቃል እግዚአብሔር እንተዓቂርካ ጥራይኻ ስንቅን ተሊካ ጥራይኻ ከተምልጥ ትኽእል ካፍታ መንገዲ ስንቅን ተሊካ እሱ ድማ ቃል ኣምላኽ ማለት እዩ ኣብ ልብኻ እንተሓሊኻዮ እንተ ተጠንቂኻ ምህላው ክንብል ከለና ክንርዶ ኣለና ከይጠፋእካ ኣዚኻ ትሕሉ ጓሳት ኣባጊዕ ክሕሉ ከሎ ስኒ እንድሕር ሸለሊሉ ክሕንበስ ውዒሉ ወኻርየን ዝብላዓተን ኣባጊዕ ሕጂ ኣይሕልወን ይውዒሉ ሓላዊ ዝበሃል እምበር ሓላዊ ይኾነን ማለት እዩ ንህይወትና ድማ ነቲ ቃል ኣምላኽ ከምኡ ጌርና ክንሕልዎ ከም ዓይኒ ከም መርዓት ዓይንና ጌርና ክንሕልዎ እዩ ቃል ኣምላኽ ዝብል ብህይወት ምእንቲ ክንነብር ድብለና ዘሎ ስለዚ ቃል ኣበይ ግዜና ነጥፍ ኣለና ማለት እዩ ክትሕልዎ ተኾንካ እቲ ቃል ኣምላኽ ክትመልእ ተኾንካ ትዕቆር ተኾንካ ሙሱ ግዜ ክትሕልፍ ኣለካ እዩ ዝብለና ዘሎ ቃል ኣምላኽ እዚ መንእሰይ እዚ ቃል ኣምላኽ ስለዘይዓቆረ ካብቶም ዓሽሲ ኣዝዩ ዝዓሸየ ኮይኑ ተረኺቡ ጸልማት ብጸሊም ጸልማት እናኸደ ከሎ ኣይተፈለጦን ናበይ ከም ዝኸይድ ዘሎ ግን ክንሪኦ ኢና ኢየሱስ ጎይታ እዩ እንሆ ከዓ ሰበይቲ ክትቅበሎ መፀት ክዳን ምንዝርና ትኽነት ልባ ተንኮለኛ ኣብ ውሽጣ እንታይ መሊኡ ዘሎ ልባ እንታይ መሊኡ ዘሎ ኣፋ ግን ትላውዝያ ነይራ ክንሪኦ ኢና ከመይላ ከም ትጥብሮ ከመይላ ከም ትእሙኖ ነዚ መንእሰይ እዚ ውሽጣ ግን እንታይ እዩ ውሽጣ ተንኮለኛ سيف يبلو القلم لك زارب كله أما مزمور 55:20 أفاخم تسمي لزوبيو لبنا وقيو قالها زيتي كم زيتي يلم جناخه التمسته آسيا في يبلنا تنافرات جناخه أوشت سيف كم سيف غوين زواجاي يبلنا الله يسوع قويتايو انتهي لاش عط برا يا ريوا عالم كم زغير هتبرنا تغليا من البات بعالم نجر بني عالم نجر بحث بلون صبر ناس نكن نخلينا لك عبزريوا قبل عراتي فراش بفتل الجبسي التتلفه زنغورغور منصف انصف الله نتي مدقاسي كربه علو قرفا نتي قال الله داي سايبلن تسل ودلهم كم يزبل بقى عابي بيدروم كوي فرناشاس بقى بيچنا تمليس هاغ كتبل كلها رأيون له هاغ كتبل بقى شتو دس دبل كمية تطبرو دلا تسولو لي ادلا شعخا سبيت سبعي كرت ገንዘብ ኣብ ኢዱ ሒዙ ነውሕ መገሻ ኸይዱ እዩ ካብ ገዛ ኣብ ገዛ ኣየሎን ወርሒ ፍጹም ብርሃን መስኮነ እዩ ንገዝኡ ዝምለስ እሞ ነዓ ክሳዕ ዝወግሕ ብፍትወት ንርወ ብናይ ፍትወት ምትዕቋፍ ከኣባህ ይበለና ببوزح تبرة أصحاته بلوزب كنافرت كأ تبرته ريوه تبعي يلن كراسيت جنزب حيزو نابرح هاجر كيديو ورحي برهان مسكونه إزملس كتب له خلا سيفيو بحبون نجبر نجارسي أبصل ما تنجبر نجار ها قصم أير أنيو أجوها أبلغ نفس رحنا بمرتنا نجبر نقل نجار كويس من دري أكل عينت وا إذا بريخ كوينو أو وقفوا خوين تمت إجابة كترسع تغليها أتألقهم لكم مساي كم يقرأ تطبرهم زلا سبعي لنا جوها بعد تقال كده المهنا بعد تمسكر الله تتهلل مهلاوا دسيف تقبرهم مهلاوا جن السجن جنا أنت يا خونن أي برهلون سبعي يلن كرت يتجنزب حيزنا بحق وتغيديو برهان مسكون يزمت سمو نعم بتسأل ما تنحنا ها نايفتوت متحقف تقول الله ودي ما بقى خم عشا خوين كويس عباد الله بتصم بقى حرّي نبلي خد يكيدو الساكن بلوزم قالات غيران تغيرتو لبو اسدعتو بطعم قال سيطان كمتصخلو ها ጨካን ኮይን ይመጣካኒ ዓለም ክትመጽኸላ አንተ ኮይና ጨካን ኮይና ይመጣካኒ እንታይ ዳ ጥዑም ቃል እንዳተዛረበ ይዝመጣክ ምትላል ማለት እንዳና አደ ናኻ እንዳና አደ ይመጣካ እንታ ከገብረካ አመፈንጥራ ምን ትختወካ ዚያን አመፈንጥራ ክትወያጥ ቃል እግዚአብሔር ክዛረብ ኩሎ ግን አብ መዝሙር 124
شوعة تايبلنا كم عب كم مفنطرة هذاني أملتت مفنطرة تبتك نحن قنا أملتنا آمين أملتنا يزبلك كنا ملتنا إجزابير فقط كتملت تخون كاجن أنت أخذ لك أنت أخذ حل لك حقو تزازاتو قالوا إذا أو وش تخمس عقور كاي أسي زمرتك أتوش تخازلو تعقوري زمرتك كم مفنطرة مالتي إذا كن منهم سلا زي بالرأيوه قلوا زب قال جيران تاجا برتو تحبطه خيدو ده الدحرية وخيدو أدم نيوانن سيطان تايلوهم قدي يذكركم له نمرأة تاي نيراتا تبلع صبغتي كن موت نيروه نعوق تايلوه نمرأة تعمتي نختبلع تعمتي نمرأة ما صبغتي سلز نبرد ما كوال علا بلعت نسبة ما هبطه يبلنا بناي من طبرة بناي سيطان متلال لو مد مالك زم ثلاثة طلعاتي كم عينة متباري ما وشتنا زقبر زلو كم تزقبا خوينا مس أملاك كين ملالس كم تزقبا خوينا أنا أملاك كين دلي كم تزقبا خوينا عي أملاك كين عي كم تزقبا خوينا قال أملاك كين عقر جزينا ساعاتنا معلتاتنا بهم زو سدلو مالتي ثلاثة نكحي منفس أملاك لوم يزار من نازلو يسوع قويتاي آمين هاليوليا أبتشار شيء كم تنام محاردي زخب كب بعراي كم تعشى فلتا نخبرو كذا سنتقو بقطعات زئسر كم تنطفات نام مصاود هذا شنبب عف كوين دما بوبو انت جبره صعبه لك كم بعراي دم حرد خمس خيد انت خوينو فلو غيروا سلامتاي بلوزب قالات غيرا سلازت تالدتو عشاسي يبلنا قال املاك كزارب كله بحاتيات يلاقص يلو سلازي انت كم لك كم تعوف نام مشنببا نام فنطرا خمسه اتو كوينس انت جبره صعبه اذا تصعب زلا كن سبيت انت عينتي انت لنا كن قال املاك ما قلص ابيلو ينغرنا ايو انبار سيلو دقه سمعني نبزرا افيخا اقلبو نسان بزحات وجيا اوديقاتهم زقتلتهم كا مليم يوم نبزحات وجيا استغرتا اوديقاتهم زقتلتهم دما مليوم يوم شوخه بيتا ناوشات موت زور مجد سيول يمو نلبخا ناب غودنا ابيلكا ايتزنبلو بمجدها ايتسحات اتي وشات بيتا سنا منتاي زمرح ناب سيول اسكولو ناب سيول نبزحات اوديقا دما تاغرتهم يا قتيلاتهم يا منفساوي قتلت قتيلاتهم يا ناي صلوت هيوتهم قتيلاتهم يا ناي مسكار هيوتهم قتيلاتهم يا كم كويس بلنا زلو سلازي أفدق أدما نبي زمرح نبى أفدق سيولي زورد ورب كالن تايب لنا قال أملاك كزارب كل سني أم سالي حموش تشوعات أتم دك إنبارس حجي سمعني كاب قالت أفيكا أي ترحقو مجدها خبار حقو نبدأ جبت أدما أي تقرب نبتقى قص كاسي أي تقرب نمنتاي مجد سيول سلز خون بيتها النابلة يزارب قويتاي يسيبارخ سلازي እግዚአብሔር ሎም ድዛረብ እናዘሎ ካብዛት ምርት ዚያ ካብዝ መንሰይዚ ንጉስ ሰሎሞን አማ ዓዲና ራእይ አማ አኸል ዓይሹ ልብ ዘይብል ሰብ ከም ዝራእይ እግዚአብሔር ካብ ሰማይ ርኢ ድማ አማ አኸል ቤቱ ዓይሹ ኸይሪ እግዚአብሔር ክረዳና እዚ ቃል ዝሎሚ መንፈስ አምላኽና ባና አምጽይወሎ ግዜና ከምት ዝግባ ገርና ተቀሙሉ እግዚአብሔር ይደልየና አሎ ስለዚ ማአታን አመፈንጥራ ናይ ጸላይ ኸይን ወድቅ እንታይ ብለና ለቃል አምላኽ نعاها من أنت كبدلسي نقالك قبل بي عقركوا سكنبل نعاها من أنت كبدلسي نقالك قبل بي عقركوا نعملخ من أنت خين بدل أم من فترة من أنت خين أتو قالك زابير أوشتنا خن عقر يقبأنا قويتاي بارخ يسوس قويتاي إزي لو دمهرنا ذل قال أملاخ قويتاي بارخ خبز لنا يخن تسينا وي لي تناخفيو قويتاي بارخ ببليش لجني عالم كين السحاب እግዚአብሔር كردانا هاليلويا أبقرانا من قدي نعنا قاطع مثلنا خيلي نساقن بمدب يانا ومسيح بعلامة يا مسيح
ሰይጣን ናባና ክመጽ ከሎ ብመደብ ይዝመጽ በጋጣሚ ይመጽ ኣይኾነን ድረኽበና ብዕላማ ኣብ ቀራማ መንገዲ ክጽበየና ከሎ ወይ ኣብ ፌስቡክ ኮይኑ ክጽበየና ከሎ በጋጣሚ ይኾነን እሱ ብዕላማ ይዝመጽ ይሕዋተይ ሎሚ እቲ መንገዲ ናብ ሲኦል ዘውርድ ደገ ከም በዓል ፌስቡክ ከም በዓል ዩቱብ ይሕዋተይ ንምንታይ ንትንክፍ ኣለና ክንፈልጥ ይግባአና እንታይና ንርኢ ክንፈልጥ ይግባአና ቃል ኣምላክ ክርኢ ይግባአና ክንባረኽ ንኽእል ኢና ግን ምናልባት ኣጻብዕትና ካል ቃራና መንገዲ ከይትንክፍ ክንጥቅቕ ይግባአና ኢየሱስ ጎይታይ ኣብ ምንታይ ንውዕል ኣብ ምንታይ መንገዲ ንኸይድ ኣለና ይዕሪና ክንምርምር ካብ ኣገልገልትና ስጋዕ ምእመናና ኩላህና ማለት እዩ ማገልገልቶን ሓራዝ ወፃና ይኾንናን ካብዚ ኢየሱስ ጎይታይ ስለዚ መንፈስ ኣምላክ ክረዳአና ንዓኻ ምእንቲ ከይብድልሲ ንቃል ኣባኻ ዓወርክዎ ሃሌሉያ ኢየሱስ ጎይታይ እስከ ሓንሳ ክንጽልይና እሞ ግዜ ለሃን መስለኒ ለሃንድያን እሺ ሃሌሉያ ኩላህና ህይወትና እናመርመርና ነታ ኣብ ጎንና ዘሎ ሰብ ዘይኾነስ ወይ ድማ ኣብ ደገ ዘሎ ጻብዕቲ ንርእስና ነታ ቃል እንዳሓዝኩም ንዓኻ ምእንቲ ከይብድልሲ ንቃልካ ኣብ ልበይ ኣቕወርክዎ ቃል እግዚአብሔር ተዓቂርና ካብ ፈተና ከም መፈንጥራ ክንምልጥ ንኽእል ኢና ኣሕዋተይ ቃል እግዚአብሔር ተዓቂርና እቲ ኣምላኽ ዝፍንፍኖ ክንፍንፍን ክንጅምር ኢና ቃል እግዚአብሔር ተዓቂርና ኣምላኽ ድጸልኦ ክንጸልእ ክንጅምር ኢና እቲ ኣምላኽ ዝፈትዎ ድማ ክንፈትዎን ይጅምር ሃሌሉያ ቃል እግዚአብሔር ተዓቂርና ከምቲ ኣምላኽ ዝበለና ናይ ምድሪ ነገር ጥራይ ዘይኾነስ ናይ ሰማይ ቀዳምነት እናግበርና ኣብዛ ምድሪ እዚኣ ክንነብር የኽእለና እግዚአብሔር ቃልካ ኣብ ልብና ክንዓቅሮ እግዚአብሔር ኣቦዬ ቃልካ ፍቅሪ ክሕዘና እግዚአብሔር ኣቦዬ እግዚአብሔር ኣቦዬ ኣብ ቃልካ እግዚአብሔር ኣቦዬ ሓይል ከም ዘሎ ተረዲና እግዚአብሔር ኣብ ቃልካ ክንሽምቦብ ክንኣቱ እግዚአብሔር ሎሚ ንባሮትካ ትረዳአና እግዚአብሔር ኣቦ ነዞም ሰምዑ ዘለው ኩሎም ክትረድእ እግዚአብሔር ኣቦዬ እግዚአብሔር ኣቦዬ በክርስቶስ ኢየሱስ ከምተን ሓሙሽተ ደናግል ቀንደለን ዘይት ዝመልአ እግዚአብሔር ኣቦ ዘይት መሊእና ክንጸንሐካ ምእንቲ ዝመልአ እምበር ዝጎደሎ ክህልወና እግዚአብሔር ብጎይታ በኢየሱስ ክርስቶስ ስም እግዚአብሔር ንጸላትና ንሰይጣን ክንስዕር ንዓለም ክንስዕራ ንስጋና ድማ እግዚአብሔር ክንሰቅል እግዚአብሔር ኣቦ በክርስቶስ ኢየሱስ ስጋዊ ትምኒት ዘበለ ኩሉ ኸባና ክርሕቕ እቲ ምስ መንፈስካ ዝጻባእ ዘበለ ኩሉ ኸባና ክርሕቕ ምእንቲ እግዚአብሔር ክትረዳአና ብጎይታ በኢየሱስ ክርስቶስ ስም ንጽልይ ኣለና ሎሚ እግዚአብሔር ኣቦ ዳውና ነልዕል ኣለና ሓይሉ ከም ዘይብሉ ሰብ ከም ተማረኸ ናትካ ምሩኻት ኮይና እግዚአብሔር ኣቦ ዳውና ነልዕል ኣለና ናትካ ምሩኻት ኢና ንብል ኣለና እግዚአብሔር ኣቦ በክርስቶስ ኢየሱስ ከም ዝመንእሰይ እግዚአብሔር ካብ ላዕሊ ክጥምት ከለኻስ ካብ ኩሎም እግዚአብሔር ልብ ዘይብልና ኮይና ክንርከብ ኣብ ቤትካ እንዳነበርና ኣብ ቅድሜኻ እናተመላለስና ንዓኻውን እናገልገልና እግዚአብሔር ኣቦዬ ልብ ዘይብልና ዘይት ዘይብልና ከይንኸውን እግዚአብሔር ጎደሎ ኮይና ከይንጸንሐካ እግዚአብሔር ክትረዳአና በክርስቶስ ኢየሱስ ንጽልይ ኣለና ብጎይታ በኢየሱስ ክርስቶስ ስም እግዚአብሔር ኣቦዬ ስለ ስምካን ስለ ጽድቅኻን ኢልካ ካብ ድንዛዘ ተውፅእ እግዚአብሔር ንስኻ ኢኻ ከም ማርዓት ዓይኒ ትሕልወና ዘለኻ ንስኻ ኢኻ እግዚአብሔር ኣቦዬ ነዝሃብካና ቃል ነትዝሃብካና ሕጊ ነትዝሃብካና ትእዛዝ ድማ ከም ማርዓት ዓይኒ ክንሕሉ እግዚአብሔር ንሕና ክትረዳአና በኢየሱስ ስም ይጽልይ ኣለሁ ብጎይታ በኢየሱስ ክርስቶስ ስም እግዚአብሔር ኣቦዬ ነዞም ኣብ ዘለው ነቶም ብመስመር ከታተሉ ዘለው ድማ እግዚአብሔር ዝደኸመት እግዚአብሔር ሓይል ክትባ ዝሰነፈት እግዚአብሔር ክትብርትዕ ሓይል ክትባ ብጎይታ በኢየሱስ ክርስቶስ ስም ንጽልይ ኣለና ብጎይታ በኢየሱስ ክርስቶስ ስም እግዚአብሔር ካብ ሰማይ ካብ ኣርያም እግዚአብሔር ኢድካ ዘርግሕ ዘበርትዕ ሓይሊ እግዚአብሔር ኣብ ህይወትና ክመጽእ እግዚአብሔር ኣብ ናብራና ክመጽእ ኣብ ኣገልግሎትና ክመጽእ ኣብ ማሕበርና ክመጽእ ጽልይ ኣለኹ ብጎይታ በኢየሱስ ክርስቶስ ስም እግዚአብሔር ኣቦዬ ተስፋ ዝቆረጸት ነፍሲ ተስፋ ክሕደስ ኦሮማይ ዝበለት እግዚአብሔር ሕጂ ሓይላ ክሕደስ በክርስቶስ ኢየሱስ ንጽልይ ኣለና ብጎይታ በኢየሱስ ክርስቶስ ስም እግዚአብሔር ኣቦዬ በክርስቶስ ኢየሱስ ተኸፍተ ሰማይ ኣብ ልዕሌና ክኸውን ቃልካ አንብብ ዝብል እግዚአብሔር ኣቦዬ ንዓኻ ክንሰምዕ እግዚአብሔር ኣቦዬ ድምጽኻ ክንሰምዕ ክትረዳአና በክርስቶስ ኢየሱስ ንጽልይ ኣለና እግዚአብሔር ንምውላድ ሓይሊ ተሳኢኑ ተባሂሉ ከም ተጻሕፈ
እሞ ጸሎት ናብ እግዚአብሔር ዕርግ ተባሂሉ ተጻሒፉ እሞ እግዚአብሔር አቦዬ ጸሎት ምስ ዕረግማ ጸሎት ሰሚዕኻ እግዚአብሔር ፍከራ ናይ ስናክሪብ እግዚአብሔር አቦዬ ዘዋረድካ እግዚአብሔር ንስኻ ኢኻ እሞ ነቲ ንጉስ ድማ ሰማዕኻዮ ንስኻ ኢኻ እሞ እግዚአብሔር አቦዬ ንዓና ድማ ክሰምዕ በክርስቶስ ኢየሱስ ንጽልይ ኣለና በጎይታ በኢየሱስ ክርስቶስ ስም እግዚአብሔር አቦዬ ካብ ላዕሊ ጠምት ናብ ልብና ዝጎደልናዮ ጠምት መምላ እግዚአብሔር ሰነፍናዮ ናብ ብርትዕ ለውጦ በክርስቶስ ኢየሱስ ኩላና ንተአመኑ ይሕዋተይ ኣብ ልብኩም ተአመኑ ምስ ጎይታ ኣብ ልብኩም ተአመኑ በዚ ጎዲለ ለኹ ንበል እግዚአብሔር ከ መልአልና ሃሌሉያ ስሙ ጸዊዑ በስሙ ለሚኑ ዝሓፈረ ሰብ ስለዘየለ ግና ንሕና እንታይ ክንኮን ኣለና ክንእመን ኣለና ኦ መንፈስ ቅዱስ ንእመነክ ኣለና እግዚአብሔር አቦዬ ከምቲ ዝግባእና ስለዘይኾንና ንእመነክ እግዚአብሔር አቦዬ ጎደለይ ምላእ በልዎ ጸውዕዎ ትጎዲልኩሞ ዘለኹም ሕዋተይ ጸውዕዎ ድንጋጸ ጎዲልና ክንከውን ንኽእል ኢና ፍቕሪ ጎዲልና ክንከውን ንኽእል ኢና ኣብ ቤት ኣምላኽና ገልገልና ኸለናክ ሕዋተይ ጸሎት ጎዲልና ክንከውን ንኽእል ኢና ቃል ምንባብ ጎዲልና ክንከውን ንኽእል ኢና ናብራናስ ምስክርነት ምዃን ከማን ጎዲሉ ኸውን ንኽእል ሕዋተይ ዕንቅፋት ከማን ንኸውን ንኽእል ኢና እስኪ ሕጂ እግዚአብሔር ክመልአልና ንተአመን በቃሉ ክመልኦ ሃሌሉያ እግዚአብሔር አቦዬ በክርስቶስ ኢየሱስ በጎይታ በኢየሱስ ክርስቶስ ስም እግዚአብሔር አቦዬ ዳውና ናባኻ ነልዕል ኣለና ናባኻ ዝመፀ እግዚአብሔር ከሃብካዮ ተመለሰ ዋላ ሓደ የለን ናባኻ ዝመፀ ሓሚሙ ዘይተፈወሰ ዋላ ሓደ የለን ኩሎም ሕሙማት ናብኡ ኣምፁ ንሱ ድማ ፈወሶም ተባሂሉ ከም ተጻሕፈ እግዚአብሔር አቦዬ በክርስቶስ ኢየሱስ ጎደሎና ዘበለ ሁሉ እግዚአብሔር ክትመልአልና ነው ቅድሚኻ እግዚአብሔር አቦዬ ኣብ ቅድሚኻ እግዚአብሔር በጎይታ በኢየሱስ ክርስቶስ ስም ንወድኻ ጠምት እግዚአብሔር አቦ ንጎይታ ጠምት እግዚአብሔር አቦዬ ንጎይታ ጠምት መምልአና እግዚአብሔር አቦዬ መሊና ክንወጽእ ለምሸት ለምንግሆ እግዚአብሔር ንጽልይ ኣለና መሊና ክንመላለስ ኣብ ቅድሚኻ እግዚአብሔር አቦ በክርስቶስ ኢየሱስ ከምቲ ዝግባእና ዓቀይታይ ኮይና እግዚአብሔር አቦ ንፉዕ ዓቀይታይ ኮይና ኣብ ቅድሚኻ ደው ክንብል እግዚአብሔር ክትረዳእና በክርስቶስ ኢየሱስ እጽልይ ኣለኹ በጎይታ በኢየሱስ ክርስቶስ ስም እግዚአብሔር አቦዬ ስለ ስምካ ስለ ጽድቅ ኃይልካ ንጸላእትና ማይ ከም ዝብተን ትብትኖም ንስኻ ኢኻ እሞ በትነልና ኣብ ልዕሌና ክስ ዘምጽእ ናይ ጸልማት ጉልበት ወግኦ ኣለኹ በጎይታ በኢየሱስ ክርስቶስ ስም በጌታ በኢየሱስ ክርስቶስ ስም ናይ አቤሰሎም መንፈስ ይወግእ ኣለኹ ንቁባ ዝጻባእ ናይ ጸልማት ጉልበት ወግኦ ኣለኹ በጌታ በኢየሱስ ክርስቶስ ስም ስልጣን ወግኦ ኣለኹ በክርስቶስ ኣብ ልዕሊ ቅዱሳንካ ኣብ ልዕሊ ኣገልገልትካ ተላዕለ ናይ ጸልማት ኃይል ብትኖ ኣለኹ በጌታ በኢየሱስ ክርስቶስ ስም ስልጣን ይወጋ በጌታ በኢየሱስ ክርስቶስ ስም ስልጣን ይወጋ እግዚአብሔር አቦ በክርስቶስ ኮለል ዘብል ኣብ ምድረ በዳ እግዚአብሔር አቦ ተገርልና ከሎ ከም ዘይተገብረልና ገይሩ ዝሕስብ ናይ ጸልማት ኃይል ይሰብር ኣለኹ በጌታ በኢየሱስ ክርስቶስ ስምና መጽሐፍ ሕይወት ከም ተጻሕፈ ከረስዕ ዝመጸ መንፈስ በክርስቶስ ምድራዊ ጥራይ ዝሕስብ ናይ ጸልማት ጉልበት ወግኦ ኣለኹ በኢየሱስ ክርስቶስ ስልጣን ይወጋ በጌታ በኢየሱስ ክርስቶስ ስልጣን ይወጋ በክርስቶስ ኢየሱስ ስልጣን ይወጋ በጌታ በኢየሱስ ክርስቶስ ስልጣን ይወጋ ኦ መንፈስ ቅዱስ ናትካ ክብሪ ይመለስ ክብርኻ ይመለስ ናብ ቤትና ክብርኻ ይመለስ ናብ ሕልፍኝና ክብርኻ ይመለስ ናብ ማሕበርካ ክብርኻ ይመለስ ናብ አገልገልትካ ክብርኻ ይመለስ እግዚአብሔር ህላውነትካ ይመለስ ናትካ ህላውነት እግዚአብሔር ፊል ክንገብሮ እግዚአብሔር አቦ በክርስቶስ ኢየሱስ ንጽልይ ኣለና ኣብ አገልግሎትና ንስኻ ክትረአ እግዚአብሔር በክርስቶስ ኢየሱስ ንጽልይ ኣለና ኣብ ነፍስ ወከፍ ሓዳር ንስኻ ክትረአ ጽቡቕ ብርሃን ክንከውን ድሙቕ ብርሃን ክንኮነልካ እግዚአብሔር ጨው ክንኮነልካ እግዚአብሔር ከም ጽዋዕኻና ኮይና ክንርከብ ርዳእና በክርስቶስ ኢየሱስ እግዚአብሔር አቦዬ ስለ ስምካ ስለ ጽድቅኻ ኢልካ እግዚአብሔር ኣብ ልዕሊ ጸላእትና ዓወት ትበና ንስኻ ኢኻ እሞ ተመስገን ኣብ ልዕሊ ሰይጣን ዓወት ትበና ኣብ ልዕሊ ዓለም ዓወት ትበና ኣብ ልዕሊ ስጋናውን ዓወት ትበና ክንሰቕሎ እግዚአብሔር ንስኻ ኢኻ እሞ ተመስገን ኦ እግዚአብሔር አቦዬ በክርስቶስ ኢየሱስ ማዕበላት ትህድ ንስኻ ኢኻ እሞ ተባረኽ ንምድርና ሒዝና ኣብ ቅድሚኻ ንቐርብ ንህዝብና ሒዝና ኣብ ቅድሚኻ ንቐርብ እግዚአብሔር አቦዬ በክርስቶስ ኢየሱስ ኣብታ ምድርቲያ ደመን እስያ ዘለመደ መንፈስ እግዚአብሔር አቦ በክርስቶስ ውግ ዘብል መንፈስ እግዚአብሔር አቦ ክትወጎ ይጽልለኹ
በጎይታ በኢየሱስ ክርስቶስ ስም ይወጋ በክርስቶስ ኢየሱስ ንጎረባብትና እግዚአብሔር አቦ ንህዝብ ትግራይ እግዚአብሔር አቦ ዝዋጋ ናይ ጸልማት ኃይሊ ይሰብረለኹ ንምጽናት ዝመጸ ናይ ጸልማት ጉልበት ይወጋ በኢየሱስ ክርስቶስ ስም እግዚአብሔር አቦ በተፈላለ አብ ኩሉ ዓሌታት አፍቲ ማእኸል ኢስት አፍሪካ ዘለው ዝዋጎም ዘሎ ናይ ጸልማት ጉልበት ይወጋ ካብ ባሕር ሰጊሩ ዝዋጋ ናይ ጸልማት ጉልበት ይወጋ በክርስቶስ ኢየሱስ ደም ዝለመደ ናይ ጸልማት ጉልበት ንወጎለና በክርስቶስ ወረውግ ስፎቱ ናይ ጸልማት ኃይሊ ይሰበር በኢየሱስ ስም ይሰበር በጌታ በኢየሱስ ክርስቶስ ስም ይሰበር በጌታ በኢየሱስ ክርስቶስ ስም ናይ ውግ መንፈስ ይሰበር ናይ ጽል መንፈስ ይሰበር ናይ ቂም መንፈስ ይሰበር ናይ ሄደ ምፍላይ መንፈስ ይሰበር በጌታ በኢየሱስ ክርስቶስ ስም ይሰበር በክርስቶስ ኢየሱስ ንሰብርለና እግዚአብሔር አቦዬ በክርስቶስ ኢየሱስ በጌታ በኢየሱስ ክርስቶስ ስም ደም ፍሳስ ዝለመደ መታለል መንፈስ ንግምጥሎለና ምጉስ ቃል ድኽነት ናህና ዝምነ መንፈስ ንወጎለና እግዚአብሔር አቦ ይወጋ በኢየሱስ ክርስቶስ ስም ናፍታ ምድር ረሃዋ ይምጻ ናይ ረሃዋ ምንጭ ንስኻ ኢኻ ጎይታ መስፍን ሰላም ንስኻ ኢኻ ጎይታ እግዚአብሔር አቦ በክርስቶስ ኢየሱስ ስለ ስምካ ስለ ጽድቅ ኃይልካ እግዚአብሔር አቦ ተስተኻኸለ ልቢ ተስተኻኸለ አእምሮ ተስተኻኸለ አተሐሳስባ ለነፍስ ወከፍካ ክትበና እግዚአብሔር ይጽልያለሁ ንባሮትካ እግዚአብሔር አቦ ከምት ንስኻ ትደልዩ ክንሐስብ ርዳአና ከምት ንስኻ ትዛረቡ ክንዛረብ እግዚአብሔር ርዳአና በክርስቶስ ኢየሱስ እግዚአብሔር አቦ በኢየሱስ ክርስቶስ ስም ንማሕበርካ ኃይል ሃባ ናብ ንቡር ምለሰና እግዚአብሔር አቦ ናብ ንቡር ምለሰና ምትኻብና ይመቅር እግዚአብሔር ምትኻብና ዘመቅሮ ድማ ናትካ ህላውነት እዩ ናትካ ህላውነት እግዚአብሔር አብ ስፍራ ዝኽምላ በኢየሱስ ክርስቶስ ስም ጽልያለሁ ሕሙም ሓሚሙ ኸይምለስ እግዚአብሔር አቦ ተስፋ ዝቆርጸ ተስፋ ቆሪጽ ኸይምለስ ዘይተጻናንዐ ኸይኸይድ በቃልካ ጌርካ ከተጻናንዑ ከተበርትዑ ንጽልያለና በኢየሱስ ክርስቶስ ስም እግዚአብሔር ንዓበይቲ ጠምት መንሰያት ጠምት እግዚአብሔር አቦ ህፃናት ጠምት እግዚአብሔር አቦ በኢየሱስ ክርስቶስ ስም ኦ እግዚአብሔር አቦ ስለ ስምካ ስለ ጽድቅ ኃይልካ እግዚአብሔር ጠምተና ኦ መንፈስ ቅዱስ ጠምተና እግዚአብሔር መንፈስ ጠምተና በጎይታ በኢየሱስ ክርስቶስ ስም እግዚአብሔር አቦ ሁሉ ክብሪ ሁሉ ስግደት ንስኻ ወሰዶ ለቃልካ ተባረኽ እግዚአብሔር አቦ ከምዛ ዓሻ መንእሰይ ኮይና ከይንርከብ ሎሚ ስለ ዝማዓድካና ኣብ ልብና ቃል ክንዓቁር ስለ ዝማዓድካና ድማ ተባረኽ ጎይታ በኢየሱስ ክርስቶስ ስም አሜን ይባረክ ክብርን አምላክ ይሁን እግዚአብሔር ይመስገን ኢየሱስ ጎይታ እዩ ናጸለና ኸለና ሓደ ራእይ ክራእይ ንጸኒሑ ዝራኹ ራእይ እምዚ ከረን ነዊሕ ከረን ሰባት ከዓ ክድይቡ ብድሕሪት ከረን ተኣኪቦም ክድይቡ ከለዉ ናብቲ ላዕሊ ገጾም ክርኢ ጸኒሐ እንታይ ራእዩ እዚ ድንገተኛ ራእይ ዝርኢ ዘለኹ ብዛዕባ ዓሻ ጎበዝና ተማሃርና ደኣ ህዝቢ ንኸረን ክድይብ ከሎ ዝርኢ ዘለኹ ደኣ እንታይ እዩ ክብል ጸኒሐ ጎይታ ከዓ እንታይ ኢልኒ ንማሕበረይ ኣብ በረኽቲ ከውፃእ ንህዝበይ ኣብ በረኽቲ ከደይበ ኣብ በረኽቲ ዝድይበሉ ግዜ ህዝበይ ይመጽእ ኣሎ ኢሉ ክብርና ኣምላኽ ይኹን እግዚአብሔር ንማሕበሩ ኣብ በረኽቲ ዘውፅኣላ ግዜ ይመጽእ ኣሎ ኣብ በሪኽ ክድይብ እያ ከም ኢሬሌቫንት ዘይትቁጸር ኮይና ተሓሲባ ንሪኣ ኣለና ጽባሕ ግን ኣብ በረኽቲ ደው ኢላ ኣዋጅ ትእውጅ ማሕበር ክርስቶስ ክትከውን እያ ክብርና ኣምላኽ ይኹን ብእልልታ ከመስግኖ ብጣቂዕት ከመስግኖ ብሳዕስዒት ከመስግኖ ኢየሱሰይ ጎይታዬ እሞ ብእልልታ ከመስግኖ ብጣቂዕት ከመስግኖ ብሳዕስዒት ከመስግኖ
ኢየሱሰይ ጎይታዬ ሞ ኢየሱሰይ ጎይታዬ ሞ አሜን ኢየሱሰይ ጎይታዬ ሞ እልል ኢለከ መስግኖ ብጣቂዒት ከመስግኖ ብሳዕስዒት ከመስግኖ ኢየሱሰይ ጎይታዬ ሞ ኢየሱሰይ ጎይታዬ አሜን ኢየሱሰይ ጎይታዬ ሞ ኢየሱሰይ ጎይታዬ ሞ ኢየሱሰይ ጎይታዬ ሞ ክብርን አምላክ ኢየሱስ ጎይታዬ ላናይድና ልዒልና በረኸት ተቀቢልና ክንከይዲና ክብርን አምላክ እግዚአብሔር ይባርክኩም እግዚአብሔር ገጹ ይምለሰልኩም ሰላሙ ድማ ይሃብኩም እግዚአብሔር ምእታውኩምን ሙጻእኩምን ምድቃስኩምን ምትንሳእኩምን ይሐሉ ኣብትኸድዎ ዘበለ ኩሉ መጎስ እግዚአብሔር ኣብ ገጽኩም ይኹን እግዚአብሔር ካብ ፌራን ካብ ሕማምን ካብ ዕንቅፋትን ኩሉ ብግልግልኡ ገይሩ ይሰውርኩም ይሕባእኩም ኣብ ህላውነት እግዚአብሔር ተሰወሩ ዝበረኸት እዚ ብስም ኣቦን ወድን መንፈስ ቅዱስን ኣብ ልዕሊ ነፍሲ ወከፍኩም እምብሮ ኣለኹ ተባረኹ ስበረኸትኩም ኪዱ እግዚአብሔር ይባረኽኩም ወዲና ኢና ኣገልግሎትና بسلام لنا بيتكم كيدو لحد حدكم بمعدو سلام تباهلوا Welcome to our Sunday Live. I'm Deborah. And I'm Yasu. And today we have an amazing program planned. So stay with us, worship with us, and learn with us. And we'll be starting with worship, so.
was great. And next we're going to have the Word of God given to us by 3 people. So please get your notebooks, get your Bibles, and learn with us. Hello, my name is Asay, and today I'll be talking about how to have peace through God. But before we do that, let's do a quick prayer. Dear Lord, thank you for another wonderful day. Thank you for blessing us. Lord, I pray for all the lessons that are going to come up. Lord, I pray they would be good and that we would just take them in deeply. Lord, I pray you continue to guide us through this uncertain time and you to keep us safe. Thank you, Lord, for a wonderful day. I pray for all the unspoken prayers that's been happening, and I pray for all of the current events that's been impacting people lately. Lord, I pray that as these lessons come in, I pray we would take it in and use it as a solution. And Lord, I pray that whatever we do, we would have faith in you. Thank you, Lord, for another wonderful day, and thank you for blessing us. In the name of Jesus, amen. So many of you guys have seen all the news that's been happening lately, like the George Floyd protests and riots that's been happening all over the country. George Floyd was a man who was killed unjustly by police. And of course, there's the coronavirus situation, the deadly virus that's been taking away so many lives. And sadly, we don't even have a vaccine for it yet. But let me ask you a question. Have these news helped you find peace? No. In fact, you're probably either mad or frustrated right now. But in the Bible, our Lord and Savior Jesus Christ died on the cross to pay every sin so we may be saved. But how does that relate with peace? See, in the beginning, Adam and Eve and God had a thing which was called shalom. Shalom means peace, right relationship, or harmony. But due to the serpent who deceived them, sin was then divided to the world. With that being said, there was a large wall of sin between humanity and God, which brought a common problem for all humanity, a lack of shalom between God and all human beings. And then Jesus then died on the cross and paid for our sins so we may be forgiven. In John 14:27, it says, "Peace I leave with you, peace I give you." Now that might make sense why Jesus was called the Prince of Peace. Jesus devoted his life into teaching us and eventually dying for our sins so we may be saved. In Ephesians 2:14, it says, "For he himself is our peace, who has made us both one and has broken down in the flesh the dividing wall of hostility." Through Jesus, the dividing wall that's been holding us back was torn down so we may have shalom. In Philippians 4:6-7, it says, "Do not be anxious about anything, but in everything, by prayer and petition, by supplication, with thanksgiving, let your requests be known to God. And the peace of God, which transcends all understanding, will guard your hearts and your minds in Christ Jesus our Lord." Whenever we feel overwhelmed by the chaos and difficulties of life, we can turn to our God in prayer for peace and shalom. In this time of confusion and fear and separation from what we call normal, our human situation is to handle it ourselves. But that's not what the Bible tells us to do. In Matthew chapter 6, verse 33, it says, "But seek the kingdom of God and his righteousness, so all things will be added to you." Turning to the Lord should be our first resort, not our last resort. As I mentioned earlier, we all know that Adam and Eve sinned, and we're part of them. According to John chapter 3, verse 16, it says, "God so loved the world that he gave his only begotten Son, that whoever believes in him shall not perish, but have eternal life." The only way we can wash away our sins is to confess Jesus your Lord and Savior. He also will give us shalom if we wash away all of our sins, because Jesus died for you so you may be forgiven, and once again, give you shalom. He tore away the wall of sin. Now I leave with you this crucial Bible verse.
Romans chapter 10, verse 9 through 10. If you declare with your mouth Jesus is Lord and believe in your heart that God raised him from the dead, you will be saved. For it is with your heart that you will believe and be justified. And it is with your mouth that you must profess with your faith that you are saved. Remember, this is not a religion I'm sharing with you. This is a relationship through Jesus Christ. Thank you all. God bless you. Hi, my name is Loie, and I'm about to teach about God's love. And one of the chapters is Hebrews chapter 6, verse 10. It says that God is not unjust. He will not forget your work and the love that you have shown him as you've helped his people and continue to help them. And that's how God will not forget what we do. And when we say God is love, it's because God is defined in love. Because like everything he do is love. Because one of the facts is that he sent his only son to earth trying to help us out. Because nobody would choose, God loved us more than he loved his son. And no father or no mother would do that to their son. And when we say God is love, mostly that God is a God of chances. He will always want you to come. He would always want you to be with him. He will give you millions and millions of chances. But when we say millions of chances, it doesn't mean that we can sin whilst we're saying God is going to forgive us, because that's just not right. And the most interesting part is how patient he is with us, and he gives us chance to believe, the chance to make the right choices. God, he would not want to hurt anyone. Our God is not a mean God. Our God is a peaceful, loving God that he wouldn't want to hurt a single person. No matter how many times you hurt him, he would still love you no matter what. And one of the Bible stories that talks about God's love is Moses. For example, Moses was like a murderer. He murdered someone in Israel. And God gave him a chance to be useful at that time. He gave him a chance to lead people to a best and a better place, to Canaan, a land of honey and milk. And Moses, when the time of people were, and at that time, when God took the people out of Israel, they were rude to him. They were just saying, why isn't he giving us this water? Why isn't he doing anything? And then, when the people told Moses that they were thirsty for water, and Moses brought his stick and he hit it against the stone and it took water. And then Moses said, and here you go, I gave you water, and he went. And then they still came and they were asking for food, and God gave them manna from heaven. Manna is better than any kind of food. Manna is God's food. It's basically his word, and his word is better than anything in our earth. So when he gave them that, they were still worshiping other stuff. They were making these animals and turning them into out. And they were still praying to goats and stuff. And then God, he was mad. He's like, why are they doing this to me? And then some of the people chose not to worship God, and some of them chose, and they were going to a better life, to a better version of life. But the thing is, at that time, they were seeing God in every way, because in the night he was there shining bright. He was in the night when they were going, he was their fire, he was their light. They could have seen him, they were seeing him. And in the morning, he was a cloud. He was just telling them where to go by cloud and fire. And while they were still seeing that, they didn't do anything. And whatever they made, it just did not make sense. It didn't do anything for them at all, but they still believed in it. And then when that happened, at last they were still doing more and more bad stuff. And then Moses prayed to God and just told him to give them another chance. And then God said to Moses,
To these people, none of them here are going to see the land of honey and milk. None of them here are going to see that place. Their generations, their grandchildren are the only ones that are going to be seeing in that place. And he then told Moses, Moses, even you are not going to see that place. He said that you might see it. You're going to see it from behind, but you are not going to be entering that place. And Moses just said, okay. And then from time to time, like nobody survived except Moses. Moses had to take the grandchildren to that place. And when he took them to that place, he didn't enter it, but the people did. And then he was just seeing it, the land from far behind, and Moses had to go to God. And the one thing that did not make Moses enter the land is just because at first, when they wanted water with his, and when he gave them water, he didn't say that it was God who gave them water. He said that he gave them water, and that made God mad, and he did not let Moses enter that land either. And that's how I say that, and that's how I speak about how God is a God of chances. No matter what you do, he will still use you, and he would not want to hurt you, because God still believes in us. Our God is a loving God, and most of all, he's a good God. He will do anything for us, his people. And even when we doubt him, he would not doubt us. For example, in Abraham and Sarah's story, the angel said that she would give birth while she was around her 90s, and she laughed and said, that is not possible, I'm too old for that. And then after 9 months or something, she gave birth, and she's like, how is this possible? Because in God, the impossible is possible, and that's what's called a miracle. And he did a lot of things. He rose someone from the dead, and he also changed water to wine. That is impossible. No man can do that, but God, he can do the impossible to possible. And most of all, that is what exactly is called a miracle. And God's love is just too much for him. It's just amazing. And when we want to show God how much we love him, the only way to do that is by praising him. When we praise him, it's just like we're telling God that we love him. It's like you know how you always hug your parents? It's like hugging God. It's like praising him for what he did for you. It's like saying thank you 1 billion times. And that's when he likes it the most. Our God is many things. He's lover, he's everything for us. But still, he's more of a God of chances. He wouldn't want to hurt anyone. He wants to give you life. And that is it. Thank you. Hi there, my name is Deborah, and today I'm going to talk about hatred. But before we start, I'm going to say a quick prayer. Let us bow our heads. Dear Heavenly Father, thank you for this day. Thank you for keeping us safe. Keep the poor people safe and let the people with COVID-19 recover. Let us have a wonderful rest of the day. In Jesus' name, amen. So hatred is a feeling that can be both godly and sinful, depending on what it is that is causing us to hate. The Bible speaks of loving God, hating evil. Psalm 97:10. You who love God hate evil. He preserves the soul of his saints. He delivers them out of the hand of the wicked. Hating the assembly of evildoers. Psalm 26:5. I have hated the assembly of evildoers, and will not sit with the wicked. And hating falsehood. Psalm 119:116. Uphold me according to your word, that I may live, and do not let me be ashamed of my hope. The more we become like God and understand the love of Christ, the more we begin to hate hypocrisy, godlessness, and evil of the world. However, we are also warned over and over in the Bible of how hatred and bitterness can destroy us. God tells us in Scripture that hate is a heart issue, and that someone who hates a brother is a murderer. 1 John 3:15. Whoever hates his brother is a murderer, and you know that no murderer has eternal life abiding in him. We are encouraged to love one another, keep short records of wrongs, and forgive others, not harboring bitterness or anger in our hearts.
This collection of Bible verses about hate will help you gain wisdom on how to handle hate with God's power through the Holy Spirit. 1 John 1:6. If we claim to have fellowship with him and yet walk in darkness, we lie and do not live out the truth. 1 John 2:9-17. Anyone who claims to be in the light but hates a brother or sister is still in the darkness. Anyone who loves their brother and sister lives in the light, and there is nothing in them to make them stumble. But anyone who hates a brother or sister is in the darkness. They do not know where they are going because the darkness has blinded them. I am writing to you, dear children, because your sins have been forgiven on account of his name. I am writing to you, fathers, because you know him from the beginning. I am writing to you, young men, because you have overcome the evil one. I write to you, dear children, because you know the Father. I write to you, fathers, because you know him who is from the beginning. I write to you, young men, because you are strong, and the word of God lives in you, and you have overcome the evil one. Do not love the world or anything in the world. If anyone loves the world, love for the Father is not in them. For everything in the world, the lust of the flesh, the lust of the eyes, and the pride of life, comes not from the Father, but from the world. The world and its desires pass away, but whoever does the will of God lives forever. We are called to love others, not hate others. God told us to love our enemies, not hate them. If you love those who love you, it's meaningless. But if you love those who hate you, God will appreciate that. I will end with a prayer. Let us bow our heads. Dear Heavenly Father, thank you for keeping us safe. Help the poor people and let the people with coronavirus recover. Let us have a wonderful rest of the day. In Jesus' name, amen. Bye guys, have a great day. That was an amazing word of God that Deborah, Issei, and Loie shared with us. God bless you guys. And now to do a quick summary. God's peace is the root of everything. As it says in Romans 5:1, therefore, since we have been justified through faith, we have peace with God through our Lord Jesus Christ. The peace that we have with God is the root of all our peace with people in the world. And anybody that doesn't have peace with God doesn't have peace with other people. And we are filled with this peace because of God's love towards us and God showing us so much love, as it even says in Romans 5:6. You see, at just the right time, when we were all still powerless, Christ died for the ungodly. Very rarely will anyone die for a righteous person, though for a good person, someone might possibly dare to die. But God demonstrates his own love for us in this. While we were still sinners, Christ died for us. So God has then bestowed this love on us, and getting his love also comes the peace, the everlasting peace that only comes from him. And to go off of that then, once we are filled with this love and peace, we start getting to hate evil. And we were once willing to do the evil things, but then now we suddenly just have the urge to hate it. Also, at the same time then, it also gets rid of the hate that we would have, the carnal hate that we would have, for either a friend that did you wrong, or just hate for just bad hate that Deborah was talking about. Hope you guys learned something from here. This was a wonderful message, and I hope you guys could apply it to your lives. So have a wonderful day, and see you guys next week. God bless.